ဒေါသုံးရခုနှစ်ဆယ့်ငါးခုနတ်တော်လာပြီးကျော်တဆယ့်၄ရက်နေ့သုံးဆယ့်တရက်ဆယ့်နှစ်လနှစ်ထောင်ဆယ့်သုံးအင်္ဂါနေ့မကွေးတိုင်းဒေသကြီးမကွေးမြို့မကွေးစရာတော်ဘုရားကြီးဦးစီးတည်ထောင်တော်မူခဲ့သည့်ကရုဏာရှင်များနာယေကူညီမှုအသိဉာဏ်ဤ တစ်ဆက်တစ်နှစ်ပြည့်ဓမ္မဒါနဓမ္မပူဇာတရားအလှူပေးလူရာ၌ဒီနေ့ညဓမ္မဒါနကောင်းမှုရှင်များကတော့ရင်းမာဆောင်ဆာမများကဓမ္မဒါနကောင်းမှုရှင်ဖြစ်ခံယူပြီးတော့စေရင်ကျပပြည့်လို့အတ္တိဓမ္မတပင်ပွဲရှိရာတို့ တရားလူခံရရောက်ရှိလာကြသည့်မြေကောင်းသားမြေကောင်းသမီးပေါင်းသူတော်ကောင်းတို့အားဓမ္မဒါနအမတ္တဒါနအနေအဖြင့်ပေးလူဟောကြားအပ်သည်မေစရိယကောတိယဝတ္ထုဓမ္မကထာဒေသနာအဲ့ဒီဓမ္မကထာဒေသနာတော်ကိုမြန်မာမှုလေးပြုပြီးတော့ပေးထားတဲ့တရားခေါင်းစဉ်က ဘသူကိုချက်မှလဲတဲ့ဗတရားတယ်လဲဘသူကိုချက်မှလဲလို့အမည်ပေးထားတဲ့ဓမ္မကထာဒေသနာဒီကနေ့ညဟောကြားမည်ဖြစ်လေတော့ကြောင့်တရားမောကြားသိမိတရားမနာကြားသိမိမှာတရားပိုင်ရှင်ဖြစ်တော်မူတဲ့ဘုန်းတော်ကြောင့်ပါတဲ့ခင်သဗ္ဗညုဘုရားရှင်ကိုတော်မြတ်ကြီးကို ယောသေးသောလက်အုပ်ချီမိုးရှိကိုရွေဓမ္မသဘင်စတင်ပွင့်ကြရအောင်အာလုံးပရိသဘုံတော်ကောင်းတို့ကလက်အုပ်ချီပြီးတော့ဘုရားရှင်ကိုရောမြတ်ရဲ့ဂုဏ်လေးကိုအာယုံပြုနေပါဘုရင်ကဓမ္မဒနာပလင်ထာနာကနေပြီးတော့ဘုရားရှင်ကိုရောမြတ်အားရှင်ကျိုးကိုရောင်ပူဇော်အပ်တဲ့နမကာရဘုရားရှိခိုးဖြင့် ရာရှိခိုးပူဇော်၍ဓမ္မသဘင်စတင်ဖွင့်ကြရအောင်ဥရေတိတာနိလောကိညုစန္ဒီမာဓမ္မတိတကုပပန္တိတိအိမေသံဒုဓမ္မရံတိတာတုစုဇာနိရာနိယ ဖယားနေဟူသောယရဏစံယုံကြောင့်တရံပန်းကုန်တို့ပြပြစံစုံတင်း၍စံကုန်ပွင့်ရမည်ယခုကကာလသမယနိုင်ဓမ္မသီရကုရှေမြယောင်းနေလယောင်းထွေထွေလယောင်းတို့ထက် ကရေကရမကဝင်းကြီးပ၍အလင်းတိတလာဖြားဖြားပွားနိုင်သည်ဖြင့်ကဘာတလွားမှာယရဏတရားဒီဟုသောအရာဝါလည်းရှိတော်မူပါဝေထသောလောကီညူလွယ်ကြောင်းနေနာကြောင်းနေမြမကြောင်းတွင် ਨੇ ကြည်ရှိသည်မြမိမိယာယာအခဲမတင်မြတ်ရှင်ဗရမြလက်တင်ထတကဲ့သို့ပိုင်ကြဝေဘံသဗ္ဗညုတာရွှေညာတော်ဖြင့်ဧကံတိမြင်တော်မူပါဝေထသောစန္ဒီမာတကဘလုံးမာသာဆုံးထိန်ဆုံးဖြစ်၍စိန်တလုံးများတော်တာလို ခန္ဓာမပေါ်လာလည်းယင်တမြောကမန္တိလေးရာသည်စံဝေပွင့်ပုံပင်ဘုရားရှင်ကိုရောမြတ်ကြီးသည်ဥရေတိအမိုက်ကိုမေခွာရှောင်းအမောကိုပြခွင့်၍အလင်းတတ္တကြီးကြီးနှင့်ဟောဥရိတောင်းတိန်စီမာမြယောင်ဤတပိမ့်ပိမ့်နှင့်တရိပ်ရိပ်ဖို့ထုံးတော်မူခဲ့လေမြင်စံဒီမာ လေးရုံကိုလှည့်ရွေလေးရကိုမြန်တော်မူဒီရကူမြန်နန်းနေလာဆံရရဏဖြစ်တော်မူပါဘေသောဘုရားရှင်ကိုရောမြတ်ကြီးဖျားတွင်တွင်မွေပြင်မှု
Asimbuga abu kaja dabye buddha shidurego buddha dwe chau ye ao. Yodhe emyaze naide ewa vayam shito mudo shimya jidhi. Dhadu zu shishito padami. Dabayani da so yue miyada wawadana kainya dabye tamera adayim shau mazwa neja gondogo. Ime zandu shiba wazaya indo jau ee amya goda chaywe neja gundo Todro miyadwa dada wana dhamana miyadubu Dhammarandihi kondo nyo chau so Ivo no chau kandiyado diudo miyayau nipando shim Bhava de di parami de jama choge jadi adai. Neva myo na amadam ye ma. Chanda de mauchwe madaya au. Yangwe santa ji ji talili bhava venyue. Thaleno muleva. Kava maumadhi. Mya yao ji nyo budo shenu. Ajujyadayema-sau-nayin-di-shwe-phau-khayin-kuro-myaji-phaya. Mitabhu-savai-liri-yo-so-yene-mitabhu-lo-lai-jaya-au. Alu-me-lai-suva-sajya-vala-ananda-nai. Lozong kadein dadawadwe Kumadandam buvam swede Kusiyele kimbazi Biedandam yankadeinu Shau ngā deilu nyei māze Sai mā dāndam pūpān swede Sai se ye le kien māze Se ye kong khan nei bāna Samya nai bhaze Ejaga Buddha hoja mitata Vadetan bhabi Sajya wala ananda nai Lozong kadein abhyamadwe Kumadandam buvam swede Kusiyele kimbazi Viedandam yankadeinu Shau ngā deilu nyei bāze Sai mā dānam pūvāng swede Sai se ye le kien bāze Sai ye kong khan nei bāna Samya nai bhaze Ejaga Buddha hoja medata Varetan bhabi Tavidiyo uvushandu togoroko vinatadu Mate bhoan tantaraya dukhi nita yuga bhava Davidiyo long saunabhe uva yoga andere hudamya bhavdo diyo
วิเวกันดูชองล้วยเปี่ยวเปียจาบาสิกงตกสะตกะเตยาติละกงรอกสะกะอนายอกาติละกงวินาตะดูเปี่ยวเปียบาสิอันตรายอันตรายเบาโดติมาบุญดูจะไม่อยากจะบาสิกงเลยทุกินทุกินดาว ก็ใส่นะพะเจ้ามาช่างตาวันตาจะกุญญ์ภิญญ์ล้วยดีกายุกะตะยาตังโกจ่อลั้นနိုင်ญาคงนี้บวชดูบวชดูก้าวสามันตวยภิญญ์နိုင်ญาวาสิกงตะดี เมตตาอาทิตะเมตตาปัฏฐานามยาภิวภิโรดินี้ญาธรรมตะเวงโกไปโรกุจิงกาสาเตมิโรภွဲมาเดปัตเตยาเดแลไอ้เดไอ้มามีตาสุตะสุณีจาโรคลีเนลีดิชื่อยังโวโรวาโรเมโรเผโรกาคลีโกขอภิโรตะคาตะคาจ่ายยัง เมเรเมโกตะระบะตุโกฉิเลเปียวมิมิบะตุโกฉิเลเปียวอะเปเนเมเนเนี่ยวถ่ายนี่แหละค่ะคลีเมียโกเมเรเมโกเอคลีเนี่ยแหละตุใส่ได้สิดาตุพี่แหละพ่อบ้าจี้โกฉิเตพ่อบ้าจี้โกว่าสรุปพ่อบ้าจี้แหละฉิตาเว้ยเอแล้วเมโกตะคู่ถ่ายเมเรบะตุโกโบฉิเลลุล่ะเปียงอ๋อบะตุโกโบฉิเลสรุปคลีอ่ะ อภิยะแค่บิอภูเมนาจีไลอภวเมนาจีไลอภูเมนาจีไลอภวเมนาจีไลอภวเมนาจีไลเปี่ยวเลยบะตุโกบ่ชินเลยเปี่ยวเลยบะตุโกบ่ชินเลยเอ้อเปี่ยวเลยบะตุโกบ่ชินเลยโลคณะคณะมีแต่หลูโกเวละญูทุบิ่แล้วพ่อบ้าจี้โกบ่ชินเด้ติโลเปี่ยวจะโซจะเด้สกาหาโลกะเด้มามีตาสุต้ายไว้เด้มาเปี่ยวหนีเด้สกาโหดิเด้จะอยู่พี่တော့ ဘုန်းကြီးကဒီတရားနာပိဋကတ်ကြီးကိုမေခွန်းလေးတွေနဲ့ဘုသူ့ကိုငါတို့ပို့ချစ်တယ်လဲငါတို့မိသားစုတွေမှာဒါလေးသိရအောင်လို့ပိဋကတ်ကြီးနေ့ပြောမယ်တရားဘသူ့ကိုချစ်မှလဲတဲ့ဗတရားတယ်လဲအဲ့တော့စမယ်ဇာလန်းလေးကပိဋကတ်ကြီးမိသားစုဒီသားစုလေးနဲ့စမယ်ဆိုတော့အိမ်မှာ အမေရဲ့အဖေရဲ့သားရဲ့သမီးရဲ့မိသားစု၄ဦးလို့ဆိုလိုက်မိသားစုဘယ်နှဦးလဲ၄ဦးပါဗျာမိသားစု၄ဦးနေအဖေကမြို့မှာအလွန်ချမ်းသာကျွယ်ဝသောတထေးကြီးတဦးဥပမာလေးပြောပြီးဘုရားရှင်အဖေကမြို့မှာအလွန်ချမ်းသာကျွယ်ဝသောတထေးကြီးတဦး အမေကမြို့မှာအထုကုရှောင်းဝင်းကြီးချမ်းသာလိုက်တာလေဘုရားတိုင်တိုင်နဲ့ကားနဲ့စိမ့်နဲ့ရွှေနဲ့ငွေနဲ့အဖေဘက်ကအမျိုးတွေကြီးတော့လည်းပဲတရွှေလုံးတစ်မျိုးလုံးကချမ်းသာတယ်အမေဘက်ကမျိုးတွေကြီးလိုက်ပြန်တော့လည်းပဲပညာတတ်တွေကြီးပဲအဖေဘက်ကပစ္စည်းဥစ္စာပေါ်တယ်အမေဘက်ကပညာတတ်တွေဟာအမေရဲ့အမဆိုရင်ပဲအင်္ဂလာမှာလေဟာရှောင်းဝင်းမကြီးတဲ့ ဘေဆီယုံမှာဘယ်သူလဲဟာမောင်ကဘုံမူးကြီးတဲ့ဟာအကိုကတရားသူကြီးတဲ့ဆိုတော့ဘေးတိုင်အဲ့ဒီလိုမိဘနှစ်ပါးပဲကမိဘကိုယ်တိုင်ကလည်းပတ်စံရှိချမ်းသာတယ်ပညာတတ်အတိုင်းဝိုင်းဖြစ်တဲ့အတွက်ကြောင့်မို့လို့အဲ့ဒီမိဘအဲ့ဒီဆွေမျိုးရဲ့အတိုင်းဝိုင်းအောက်မှာနေရတော့ ထိုသားနဲ့ထိုသမီးတို့ကဘုရားတိုင်ဂုံရှိတယ်ရှိလားမရှိဘူးလားရှိပါရဲ့ဗျာမိဘရဲ့အရှိန်အဝါဘယ်သူအရှိန်ဝါရှိပါရဲ့ဗျာဆွေမျိုးတွေရဲ့အရှိန်အဝါဘယ်သူအရှိန်ဝါရှိပါရဲ့ဗျာကောင်းပါပြီဘုရားတိုင်အဲ့တော့ထိုသားနဲ့ထိုသမီးကိုဆွေကြီးမျိုးကြီးဆွေမျိုးလည်းတောက်တယ်မိဘတွေကလည်းပစ္စည်းချမ်းသာ
เออโทษนั้นเนี่ยโทษตะมี้โดดิโทษมี้บ่าโทษเสือမျိုးတို့ရဲ့အရှိန်ဟွာကြောင့်တော်ယုံတန်ယုံပုံကိုတွေကအဲ့ဒီသားနဲ့သမီးကိုစော်ကားမော်ကလှုပ်ရဲလားမရပါဘူးဗျာဘာဖြစ်လို့တော့ဆိုလို့ရှိရင်အပိုင်းဝိုင်းတောက်ဘာဖြစ်လို့လဲမရပါဘူးဗျာမိဘကလည်းငငယ်တွေကဆုံးသွားမွေးထားတာကလည်းကိုတယောက်တည်းဆွေတွေမျိုးတွေကလည်းဘယ်လိုက်လို့လိုက်အောင်မသိဘူးရှင်ရဲ့မွေးတည်ပညာမတတ်ဘူးဗျာဒါ โอ้เอ้อล่ะจ้ะတော့လေဟိုလူကနှိပ်စက်ရှင်ရတာလေဒီလူကတခါတော့မမဲရှင်ရတာလေလူသားရှင်တော့တူတူပဲသို့တော့မိဘဆွေမျိုးအတိုင်းဝိုင်းဂုံရှိရင်ရှိသလားအဲအတောင်းရင်တောင်းသလားစော်ကားမော်ကလုံးမဲ့ပုဂ္ဂိုလ်ကလည်းသွားမထီးနဲ့အမလီသူတို့အမျိုးဟာရွှေကြီးမျိုးကြီးသွားမလုံးနဲ့ဟောကြီးနောက်တာအသာဆုံးနေဟော မရှိတဲ့လူကြတဲ့ကခြားကွာအဲ့ဒီကောင်တကောင်ကြွက်ကွာခြားပြေကွာအဲ့ကောင်ဘာမှတိကျဆိုင်နေရမလို့လောကဥပမာကိုပြောနေတာဘာပြောနေတာလဲမှန်ပါပါဆွေမျိုးအင်အားတောက်တင်းရင်သူများနှိပ်စက်ရဲလားနှိပ်စက်ရပါဘူးမိဘဂုံအရှိန်ဟွာရှိလို့ရှိရင်သူများနှိပ်စက်ရဲလားနှိပ်စက်ရပါဘူးအေးအဲ့ဒါလေးကိုဘုန်းကြီးတို့မြေသားပေါင်းတော်တော်ကောင်းတို့လိုက်စိုးကြည့်စမ်းပါမိဘဂုံဟွာမိဘဂုံဟွာဤသူမှာ အရှိန်ဟွာရှိလေတာမိဘဂုံဟွာမိဘဂုံဟွာဤသူမှာဤသူမှာအရှိန်ဟွာရှိလေတာဤသူမှာအရှိန်ဟွာရှိလေတာဆွေမျိုးတောက်ညာဆွေမျိုးတောက်ညာထိုသူမြတ်ဆောကမခံရပါဆောကမခံရပါဆွေမျိုးတောက်ညာထိုသူမြတ်ဆောကမခံရပါ မိဘဆွေမျိုးတောင်းသည့်အကျိုးကြောက်ရွံ့မရှိပါမိဘဆွေမျိုးတောင်းသည့်အကျိုးကြောက်ရွံ့မရှိပါဒီသားနဲ့ဒီသမီးဟာလည်းပြေးတယ်သူကသူအလိုလိုနေကိုအားရှိလာတယ်။အိုးငါတို့အမေကပညာတတ်ငါတို့ဆွေကြီးမျိုးကြီးပဲ ဘာကြောက်เสียလို့လဲဆိုတာပြေးတတ်ရေနောက်ကအတိုင်းဝိုင်းအင်အားတောင့်တင်းနေရင်သားနဲ့သမီးကလည်းပဲအလိုလိုနေရင်အားရှိလာပါသည်ဘယ်သူကမှလည်းကိုယ်ကိုစော်ကားမော်ကားမလုပ်ရဲပါဘူးတဲ့ကြောက်เสียဘူးမလို့လို့သလားမလို့ပါဗျာအမေလည်းမရှိဘူးဖေလည်းမရှိဘူးဆွေမျိုးတွေကလည်းဘယ်ရောက်လို့ဘယ်ပေါက်နေမှာမသိ လောကကြီးထဲမှာတဲ့တကောင်ကျွဲ့တမျက်နာနဲ့နေရရင်ကြောင်လဲကြောက်ရတယ်သူများတွေလဲလာစော်ကားတယ်သူများစော်ကားတာနှိပ်စက်တာကိုလည်းပဲအလိုလဲခံရတတ်တယ်ဥပမာပေးနေတာမပေးနေတာဆိုလိုက်ပေါ့ဒီဥပမာဒီဥပမာအတိုင်းသာဒီဥပမာ ဒီဥပမာဒီဥပမာအတိုင်းသာအတိုင်းသာသူငါသိရမှာသိရမှာဘေးတတေအဲ့ဒီဥပမာလေးကိုနားလည်သွားပြီဆိုရင်ပုံညာညာတိသာယောဝပုံညာညာတိသာယောဝသင်္ကဟံပုံညာကာရီနံသင်္ကဟံပုံညာကာရီနံ တတ္တမဟိအတ္တနောဒီပံပုညံဧတံတုတာရဝောတာရဝောနှလုံးပြောင်းပြောင်းဟုသူတော်ကောင်းတို့ပုညာစမထင်တန်တရာတခွင်ကယနေ့ကြအောင်သုံးဝါစေရဏညံတရာဖြင့် သောဝါစေရဏညံတရာဖြင့်ပြုလာပေါင်းစုကောင်းမှုကမ္မဟူသမျှသည်ပြုလာပေါင်းစုကောင်းမှုကမ္မဟူသမျှသည်ညာတိဝါစာဝနေယေပြည်လည်းအေဖို့ပြုဝေကူမထောက်ပံ့ကြသည်ဖြင့်မိဘလည်းမရာဆွေမျိုးများလည်းမချမ်းပုံသေး တူညီလဲတူညီလာပါပေ၏။တာယောဝါဆင်းရဲလွတ်မြောက်ချမ်းသာရောက်ဖို့
Sao xiao kuma piu me bo ya da shiung. Chila ni yin da ngay yin na le. Mayuin bong dwe. Mayuin bong dwe du ni la ba vi yi. Bong ya gari na may kao sui kao shen pe bong yue. May kao sui kao shen pe bong yue. Su zao kudu tu tu miya zwan ta da wa ro go. Dengha hao. Ayyipa ma toa le ya do. Laipa sao xiao kao nyo yao ao. Kao nyo yao sao le sao yue da ba ve yu. Da da ma hi. Kudo atu miya kao mu yi sui miyo su ten tange jin do. Mayuin laipa toa le ya go. Chanda ya yang. Sao xiao ma no jiao. Da da wo. Tu a jo, ku a jo, amyo myo ku. Tebo lo niya dura gao miya do di. Adano di bao. Tua li ya ya tu lai ba da pshin. Kuha ase acha ya le pshin do. Bo niyao. Dana di la. Bawa na hu. Dongya su zao kaumu kudu abao go. E dandu mayuin dandi piyama jive. Lenyi nyampe neiva se ao. Ade shuen piyo. Ade shuen piyo. Awa kauza madwe. Shyamiro mulaiya gongya dadi. Mimiro bhyulo dhare dhanan dila bhavana pudho kaumu sora bhedaye. Mibha swemyo tangejine durere. Kudho kaumu ha mibha swemyo tangejine durere. Ero kaumi bhiyendai kudho ka dhomyoshi. Kudho vanamyo le. Vare le. Dhana. Dila. Bhavana. Kudho vanamyo le. Vare le. E dhana dila bhavana re. Kaumi bhiyendai de dhana dhana. Vare dhana sura vane duraro lai sojita ma bhiyendai dhana sura. Ameva Lura Benayna Dana Sura Ameva Lura Benayna. Oh, Benayi Kubo Vama Ame Siddhalo Dana Kudu Kaumu Vale Ame Ne Durere Ame Yandadami Lujena Manamya Ame Dada Tame Sama Yoha Dada Sama Amitana Mubhubi Yunga Yudha Yudha Yudha. Amitana Yecho Jene Chubhire. Amitana Gadadi Yalo Jene Uwebhire. Anika. Sao Shao. Ambiha. Dadami Lo Jena Go Peta Dalo. Dhana Kudu Kaumu Sura Lewe Bedaye. Shiliya Bhuwadai Bhuwadai Ma Bha Lo Jena Lele. Sain Lo Jena Sainyame. Shwe Lo Jena Shweyame. Ein Lo Jena Einyame. Ka Lo Jena Kayaame. Bhagatnambaddi lukhoi. Siddhain ozham yom yore kullo jena yao. Pere sura dhana amega penera. Baduga penera. Dajau dine nya. Bhagwemyo kuru nashyam ya. Naye gunye modeni. Satta nipi. Dongze nganya dainai. Dhamma dhabe mwaji ma dhamma dhana kaumu shene dhamma buddhade lulu. Ause jemuru sebare dhamyano. Sashi di apshya bode. Kudu kaumu de lau nere sura bhe dhade ammevu akko nera. Kudu akko nera. Ame dhana shithama luya yanayne. Yanayname yanayvula. Torole malai ba dhana di ame ne dure.
นอกจากตัวแม่เบญดาเยอภิทีละตูบงกมัจจุปมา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 ติละหะบาเนตุ อภิเนี่ยบายังดูดาลงสโลชิไปได้อภิก็ไอ้มาอณีตีเด้ดีหูล่ะไม่ได้สิกันจีเด้ดีหูล่ะไม่ได้ไอ้มาอภิเนี่ยไม่รู้จักว่าไม่รู้จักพอแล้วจ้ะอภิอณีตีดาหูไอ้มาตะคุกุสิเมอุบัติถုတ်เยอภิถုတ်ดาเฮ้ยไม่รู้ดีล่ะไม่ตั้วเนี่ยสู้ไม่ตั้วน่ะตัดติสิตั้วจีกว่าตั้วเยล่ะ เอเวเชียงยาออกเปลี่ยนล่ะဆိုလို့ရှိရင်အဖေ့ရဲ့အမိတ်တိုင်းအဖေ့ရဲ့စီကံတိုင်းဘေးတိုင်းပြန်လာလားမလားဟုတ်လားအမေကအုတ်ဆုံးတာပြောတယ်ဒါသမီးပေါ်မှာအလိုလိုက်တယ်ဟုတ်တယ်မို့လားညာတော့အရှင်အဲ့ဒီလိုကြီးပဲဘယ်မိသားစုဖြစ်ဖြစ်အဖေ့ကစီကံကြီးတယ်ကြီးလာမကြီးဘူးလားကြီးပါဘူးကြောက်ရလားမကြောက်ပါဘူးလားကြောက်ရတာပေါ့ဘေးတိုင်း โทนี้ดูซะไปไม่ได้ตีละโซดาสีกันเนี่ยตีละโซดาบาได้เลยเฮ้ตัวเนี้ยแต่ไม่ตายอ่ะวุโสตักกูซ้อมไม่ตันเนี่ยตายเห็นบาเพ็ดเลยอเปลี่ยนไปขันยามั้ยตายเห็นบาได้เลยเอ๊ะอัตตโดดัดเดอ๋อลาบิยอกาถูดัดเดอเป็ดดิไปบิไม่ไปวุล่ะไม่ไปเมญญะเซนนายรู้อยากอยากออกเปลี่ยนลายเนาะ มาไล่มะเน่แม่งาเม่งาไฉ่มาสวยอภิก็ตะแกย้ายตาหุเตมุล่ะเมยดาอภิเป้ดาบ่ลุดาเลยสีกันจีดาอภิสีกันจีดาอภิโทนี้ดูซาเวเบยดาเดตีละหาสีกันเนี่ยตุเมียเดมะตันเนี่ยสู่มะตันเนี่ยบ่มาช่อไปลุไม่เอาตุเมียเปลี่ยนสีมะกุเนี่ยตุตะเมียมะซอกาเนี่ยเล่มะเปียวเนี่ยอะเยมะต้องเนี่ยสีกันงาเจ็ดถုတ်ทา ဒီကဘယ်နဲ့ချက်လဲအဲ့ဒီရှိကငါးချက်ကိုလိုက်နာထားရင်ကိုယ့်ရဲ့အနာမှာအဖေရှိတယ်တဲ့ဘာရှိတယ်တဲ့လဲဒါနာနဲ့တိလာကုသိုလ်ကောင်းမှုတွေလှုပ်ထားရင်အဲ့ဒါမိဆုံးဖဆုံးခေါ်တယ်ဘာခေါ်လဲဒါနာတော့လှုပ်တယ်တိလာတွေပြည့်နေရင်ဘေးသားရဲ့အမေပဲရှိတယ်လူနဲ့တူးတယ်အဖေမရှိတာနဲ့တူသွားပြီ ဟုတ်တယ်နော်အေးဒါကြောင့်မလို့သီလသည်အဖေနဲ့ဒူသည်သီလသည်ဘာနဲ့ဒူဘာနဲ့ဒူနောက်တစ်ခုဆိုမယ်ဘုရင်သားရဲ့လိုက်ဆိုကြည်သားမှာဘာဝနာဆွေမျိုးဘာဝနာဆွေမျိုးသူအာကိုဘာဝနာဆွေမျိုးဘာဝနာဆွေမျိုးသူအာကိုဘာဝနာဆွေမျိုးဘာဝနာဆွေမျိုး ဘုရင်တန်တဲ့ဘာဝနာကုသိုလ်ကောင်းမှုကဆွေမျိုးနဲ့တူတယ်။ဘာနဲ့တူ?ဆွေမျိုးနဲ့တူပါဗျာ။မြတ်ဗုဒ္ဓကဘာဝနာနဲ့ပတ်သက်ပြီးတော့ဘုရင်တန်သမထကမ္မထံ 40 ရှိတယ်တဲ့။သမထကမ္မထဘယ်လောက်ရှိလဲ?အဲ့ဒါဆွေမျိုးလို့မှာလား။ဆွေမျိုး 40 ရှိတယ်။ဆွေမျိုးဘယ်လောက်ရှိလဲ? တရားရှိကိုယ်တယ်ပရိစိတ်တယ်မေတ္တာပို့တယ်ပြိပဌာန်းတွေရွတ်တယ်အဲ့ဒါဆွေမျိုးတွေပဲအဲ့ဒါပါလေလဲမကွေးမျိုးမှာတရားရိပ်တာတွေမရှိဘူးလားရှိပါပါဘုရားတရားရိပ်တာတွေမှာသွားပြီးတော့ဒီစင်မှာအကြောင်းမရဲ့တို့ဟိုတကြံပိတ်ရဲ့တွေမှာသွားပြီးတော့တရားစခန်းတွေဝင်ပြီးတော့ခொနရဲ့တို့တလားတို့၄၅ရဲ့တို့၁၀ရဲ့တို့တရားစခန်းတွေဝင်တာတွေကောမရှိဘူးလားရှိပါပါဘုရားအဲ เออเตียน39ดาวนาแล้วเรานามวีหุ่ดเนาะเออบาวนาที่ชวยမျိုးเนี่ยดูเลยแหละบาวนาบาเนี่ยดูเลยเตียไม่ใช่กูปริมัสสิทธิ์กูเมตตาไม่ปู่ปริปทานไม่อยู่เตียสักะไม่ဝင်มูสู่เออน่ะชวยမျိုးเตียออกมาไม่ใช่ปู่ลงมาดาเตียชวยกูไหนเนี่ยปริสิทธิ์เตเมตตาปู่เตปริปทานนี่ยွတ်นี่เลย တရားစကားနေမှာတရားနှလုံးချင်းသုံးနိုင်တယ်ဆိုရင်အဲ့ဒါဆွေမျိုးတွေကိုအာကိုထားတာ။ဘာတွေအာကိုထားတာလဲ။အဲ့တော့ဘုရင်သားရဲ့အမေအရှိန်ဝါးကလည်းကြီးမယ်။
ဖေရှင်ဝါကလည်းကြည့်မယ်ဆွေမျိုးအင်အားလည်းတောက်တင်းမယ်ဆိုရင်အဲ့ဒီပုဂ္ဂိုလ်ကိုသူများတွေမနှိမ့်စေနိုင်ဘူးလို့မပြောခဲ့ဘူးလားမနှိမ့်ပါဘူးအဲ့ဒါကြောင့်မလို့ပြေးတာဒါလေးလိုက်ဆိုကြည့်ကြမှာကုသိုလ်တောက်တင်းကုသိုလ်တောက်တင်းအဘယ်တွင်ဖေရှင်မရောက်ပါကုသိုလ်တောက်တင်း အဘယ်တွင်ဖြာစင်မရောက်ပါမဆောကားရတာကုသိုလ်မှာတောင်းကနေလိုပါမဆောကားရတာကုသိုလ်မှာတောင်းကနေလိုပါဒေသတေငရေတလိမ့်စံ ပိတ္တံအတူရကဲလို့ခေါ်တယ်အပယ်လေးပါးကကုသိုလ်ရှိတယ်လို့မစော်ကားရဘူးတဲ့စော်ကားရလားမစော်ပါဘူးခါဒီကောင်ကိုဆွဲချမယ်ကအပယ်ရသလားမရပါဘူးလာခဲ့အမေဒါနာကရှေ့တန်းကထွက်လာငါသားတိရဲ့တိတိငါမဒါနာရှိတယ်အပယ်သီလကလည်းထွက်လာတယ်ငါးပါးသီလလုံးတယ်ပယ်မသွားဘူးရင်သွားပါမလားသွားပါဘူးအပယ်ကစော်ကားရလား တရဏဂုံယုထမေဗုဒ္ဓံတရဏံကိစ္ဆာမိဓမ္မံတရဏံကိစ္ဆာမိသံဃံတရဏံကိစ္ဆာမိတရဏဂုံမြဲတဲ့ပုဂ္ဂိုလ်တိတရဏံငါးသီလမေချာစာရေတံစံငါးရဲ့စွမ်းဝါတေငံလူတန်းတောင်ရေကံကြောင်းလူတဝနိဗ္ဗာဒပုံညာရှိသူမှန်သောတာလိုပဲဂတိမြေ သူလဲပဲမပြန်းတဲ့ဟောတရဏဂုံသုံးမှယွတ်နေတဲ့ပုဂ္ဂိုလ်တိတရဏငါးသီလတဲ့ဘဏ္ဍာသီလတဲ့မေချစာရည်တဲ့စာရည်တဲ့မယ်လှူတဲ့ပုဂ္ဂိုလ်တွေဒါဒါနကောင်းမှုတွေပါသွားတယ်ဘယ်တဲ့ပါသွားလဲဆန်းငါးရဲ့ဆွမ်းတဲ့ဆန်းငါးရဲ့တကြိမ်ဆန်းငါးရဲ့တကြိမ်တန်ငါးတော်တွေကိုပိန်တစ်ပတ်ဆွမ်းလောင်းတဲ့ နေရှင်ဝတ်မပြတ်ဆန်းငါးရဲ့တိုင်ဆန်းငါးရဲ့တိုင်တလားနှစ်ကြိမ်ပေါ့ဝတ်မပြတ်လောင်းတဲ့ပုဂ္ဂိုလ်တွေဆန်းငါးရဲ့ဆွမ်းဝါသင်္ကန်းဝါဆိုသင်္ကန်းလှူတဲ့ပုဂ္ဂိုလ်တွေဌာနထဲမှာပဲပြတဲ့မှာပါသွားလဲဆန်းငါးရဲ့ဆွမ်းဝါသင်္ကန်းလှူဒန်းတောင်ရေခံတောင်ရေခံနေလှူထားတဲ့ပုဂ္ဂိုလ်တွေကြောင်းလူတဝနိဗ္ဗာဒပုံညာရှိသူမှန် ကြောင်းဆောက်ထားတဲ့ပုဂ္ဂိုလ်တွေကြောင်းလူထားတဲ့ပုဂ္ဂိုလ်တွေကြောင်းလူတဝနိဗ္ဗာဒပုံညာရှိသူမှန်သောတာလိုပဲဂတိမြဲသူလည်းပဲပဲပြန်လာခဲ့တတ္တိစီလာနှိမ့်ဆက်ကြည့်ဟောတယ်မှာအမေကရှေ့တန်းကထွက်လာတယ်အဖေကရှေ့တန်းကထွက်လာတယ်ဆွေမျိုးတွေကရှေ့တန်းကနေထွက်လာတယ်ဒါကြောင့်တို့တို့မှပါဘယ်တိုင်း ကုသိုလ်အင်အားတောက်တင်းသူကိုအပေကမစော်ကားရဲဘူးစော်ကားရဲ့လားကုသိုလ်တောက်တင်းတဲ့ပုဂ္ဂိုလ်အပေပေးကြီးကြောက်စရာလိုသလားမလိုပါဘူး။သမီးသားစုအကြောင်းဥပမာထားပြီးပြောနေတာဟုတ်လားဘုရားသခင်။အမေကလည်းမရှိဘူးအဖေကလည်းမရှိဘူး။ရှင်မျိုးကလည်းတရားမှမရှိဘူးဆိုစော်ကားမှာပဲ။မစော်ကားဘူးလား။သူများစော်ကားတာခံရမလားမခံရဘူးလား။ โอ้อนึ่งขันยะได้เบิดตาดิแต่อย่างโหลกุตุก้าวหมูโซดาลึกกุโลอ่ะบาบิโดรุโซดอเปยก็ลาสอก้าวมาจောက်โลเอ็นอ้าต่องเต็นอ๋อมวยทายะเลยชาทายะเลยโหดเหมอล่ะแกนอกแต่เสียตัวจะอู้โซดาก็ชวยမျိုးอี้นี่กูပြောนี่ล่ะบาดิပြောนี่ล่ะอเปยเอ้อเมเอ้ตาเอ้ตะมี้เอ้โซดาชวยမျိုးอี้นี่บ่ฮู้ล่ะ မကွေးကလူတွေရှင်မျိုးဆက်တက်လားပြောဟဲ့ဆက်တက်လားရှင်မျိုးဆက်တက်ကောင်းပြီကောင်းပြီအဲ့ဒါဆိုကတိနေညရှင်မျိုးဆက်ကြအောင်ဆိုပေါ့ဟုတ်လားရှင်မျိုးဆက်ကြအောင်ဆိုမကွေးကလူတွေရှင်မျိုးဆက်ပေးမယ်ဘုန်းကြီးဒီနေညအဲ့ဒါတို့ဗမာစကားရှိတယ်ဘေးတိုင်ကိုသမီးလေးချိန်နာရွယ်ရောက်ဝဲတွေပါတယ်ရပညာတတ်ဖြစ်သမီးရွယ်ရောက်ပြီဆိုတော့မိဘများကသားသမီးရယ်။ သမီးကညာချိန်ခါရောက်လာခါမလဲဆိုတော့ထိတ်များချင်းလေဝင်ငါးအင်ဆိုတော့ပါဘူးလားအဲမိဘတို့ဝတ္တရားရှိတယ်
ตมี้เลยเอ็งเอาชะไปล่ะยอตมี้เลยเอ็งเอาชะไปเลยตัวเอ้ยนี่ตมี้เนี่ยย่าได้กองเลี้ยวบ้าขอเลยบ้าขอเลยตมี้หยอกย่าลูกบ้าลูกไม่ขอล่ะหึตําแม่เดบ้าได้เลยไม่ยินได้วิญญาณเส้นตาดิโดปมาหลูမျိုးบ้าสกาปริยะตลอดจ้วยล่ะเวตมี้เนี่ยย่าล่ะเอ้อตมี้หยอกย่าฮะตมี้หยอกย่ายีลาอู้หลูไม่ต้องเอาขอวีได้ ก็จะกับผู้ใหญ่ชื่อลาพี่แล้วจ้วยดีดิอธิรตะแม่เลี้ยงพี่อ่ะวุ้ยก็ซาเล่ล่ะแหละไก่บาพี่หลุตะแม่หลุขอราโหสรุปตั้วตื่อเลยผู้ใหญ่ตาเอตาแท้ก็แม่เสียกองโหลดิบาได้โหอกองนี่ต้องวันตาเนี่ยพี่ตาแท้ก็แม่เสียกองโหลดงาโหลก็บกพุ่นใหญ่ก็ပြောเลยบ่ဟုတ်เด้ผู้ใหญ่ตาเนี่ยตุสาจ้าโก ไก่ๆๆที่มาญาติมาตาตัดแต่หลูญาติว่าตะแม่สู่ดายีจีดาบะเยตายตายีชาตาก็บ่ล่ะตาแม่บะโลยีเลยตาแม่ตาแม่ตาแม่ยีเนี่ยตาแม่ยีတော့อำมันผัดတော့อตันตะแม่ตะแม่หลูขอไปมั้ยหลูยีတော့บ่โลยีเลยตาแม่บะโลยีเลยตาแม่บะโลตาแม่หลูขอดาโนตาแท้โคแม่เสียงกองโหลตาแม่ ဘာဖြစ်လို့လဲသားအရင်ကဆိုးတာအဲ့ဒီကောင်ကအရင်အတော့မူယူအလုတ်ခိုင်းလဲဘာမှမလုပ်ဘူးအဖွားကြီးနဲ့အဖိုးကြီးနဲ့ဆွေးညီတယ်ကိုသားဆိုတော့လဲချစ်တာဝိရဒကိုသားဆိုတော့လဲစီပွားကြီးလဲမေမေရရဘာမှမလုပ်ဒီကောင်တော့ဒုက္ခပဲငါတို့တက်ကြည့်ဒုက္ခရောက်တော့မဲအဲ့ဒါပဲလဲလုံးလဲမင်းသမီးမင်းမယောက်ျားပေးစားလိုက်ယောက်ျားပေးစားလိုက်ယောက်ျားပေးတော့ဟိုကောင်လေးအိမ်မော်တက်လာအဲ့ဒီကောင်လေးအိ
ตาเนี่ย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 ตา
ตะมูก็ตะมีก็ไอ้มาตะกาได้ย้ายเนี่ยแน่นี่โหก็อภูยเนี่ยควายเนี่ยอันตะเจ๊ๆเนี่ยไปได้มาทับปัดฉะไล่ตามုံนี่เองตะมูโหนี่มาเลยโหมูบี้เปลี่ยนละเองเสียเจ๊ยแย่ดาเสียซะมาดีจะตะแม่ดีมาเนี่ยโหลจ้องนี่โหลล่ะฮะลุษาฮะฮะมูบี้เปลี่ยนละเองเอ๊ะๆๆเอลุลุบไปโหกองนี่ล่องออไล่ซะมา อันใดเจ๊ๆเนี่ยมုံนี่มูๆๆพี่တော့ล้านแท้มาแลเนี่ยเอ๊ะตะแลกว่ามะได้ไหนกูอะไรช็อตตาขอတော့มะได้ไหนกูอะไรชื่อกะบะยะได้บะมะวอหาระก็อลนเจวะเลยเนาะชื่ออ่ะตะแม่ดิอ่ะเล่มมาดาโอ้กูจ้นนุ่นเนี่ยมีบายอกก็มาแกๆท่านหลู่ทาพี่တော့อลนเนี่ยจู้ซ้าหลุดจะได้ชื่ออ่ะเอ้อล่ะเจ้ากูโหลต้าแท้กูเมสเสียก้าวโหลบาโลขอ ตะแม่โลขอตะแม่โลขอตาไม่มาปี้ซาတော့ไอ้ကောင်မလေးကိုဘာတော့ပါတယ်ပါတယ်ตาမိမ့်မလို့ဘာလို့ပြောလဲဘာလို့ချွေးမလို့ခေါ်တာတော့လိုက်ရှာတယ်တွေ့တယ်ဘေးတိုင်တွေ့တယ်ဘမဝဟာတာမှာပြောမှာဒီနေ့ညအမျိုးစားမှာဟိုရောက်မှာဒီရောက်ခမတွေအကုန်ပြောမှာဒီနေ့ညမိုးလင်းလင်းပြီးဒီမနိုင်ဘူးဟာ ช่วยมาเด้บาได้แล้วมีตาดิกมัยยะลีตุตาลีเฉิงนี่มะแน่จาแล้วยงตัวเด้ตะคาละทะเม้นทาฉิซ้อๆซี้ๆตาเปลี่ยนละชั่วทาเด้อวดิอวาจีก็ช่อเมซ้อๆตาฉิดตาบ่ยีตาช่อพ่อมีบุรีโทไปโอ้ตากะแล้วดิเตี่ยวแท้ซ้อเป็นมาไล่ตาอวาจีเด้ช่วยตะจาจาเด้อ๋องาแล้วอัตแล้วจีบีดิกองไม้มาแล้วกูเฉิงนี่ไม่อยู่ได้ เออดีกองไม้มาอยู่ดีตาวันนี่อ่ะงาลุษิยาไม่รู้တော့อูไอ้ที่กองไม้มาชาไปซะล่ะก้องเลยสุอยู่วุ้ยนี่เนี่ยบัวยีตายเมนมิတော့บัวยีเป่มานะบัวยีช่วยจ่าล่ะโหไม่จิไหนတော့ไม้มาชาไปซะอูชาไปซะแล้วไอ้กองมานี่ไอ้หมอยောက်ล่ะเนี่ยนี่ก็ซะไปတော့ปี้ไอ้ไตบัวยีมีบ่ได้ไม่ဝင်ย่าတော့อูเลยဝင်ย่าล่ะ
So he ta. The many wari tanche. Ami, sona kabolo, sona bani. Ami, sona mul of sende. Wezale alon shawi, chabi, yobi, the main kubi, sende shima. Yokama, mivalo, jono, mido. Nero. Wari la. Amelie, voye, jojame, chui, maja, antuga, mara. เอราเจ้าช่วยมาอภวาจีจําแม่ช่วยโกมะจาอ๋อมมาไปดอไหลมาดอไม่คลีโกบาลุขอช่วยมาจาอ๋อมมาไปโลบาขอคุกขิมยารอบีดาเฮ้ตาไม่มาไปดาไล่เด ชินนายแล้วมาถ่าโกนนายแล้วมาถ่าอภวาจีก็มีบ่แล้วเปียงวินวินอะล่ะบ่วินอะล่ะอะแม่เลยมีบ่แล้วเว้ยเนี่ยยอกษาฉะยาดอกเปียช่วยอ่ะ 2 ก็หนูตะกาซัวเข้าเลยอะแท้อ่ะบาลาอเมรุก็เลยเปียอ่ะอซูชีดิละหนูนี่ดิดิเนี่ยเปียไอ้นี่เปียย่อเออพ่อจีก็บี้ได้อภีก็นี่อันตะเจ๊จีนี่โหกองมะโหกองมะตรุขอตังกูจ้าฮู้ล่ะเว้ยโหกองมะดิเอ้อบากองมะตรงสรว่าช่วยจากองมะดิบากองมะดิล่ะพ่อจีช่วยตะบอกก็ 2 บอกไม่จ้าฮู้ล่ะเอ้อ เออเดี๋ยวก็มาอีเดี๋ยวก็เลยตะคาตะคาบุญนี้ก็ไม่เสร็จไปเลยพ่อๆเปียอะไรอันตะบี้ก็ช่วยมาเลยดิอ๋อเดี๋ยวก็มาอีช่วยมามัมมะดิช่วยจ้ามัมมะดิตรุไม่แต่ยังเดี๋ยวก็มาอีเดี๋ยวก็เลยเอ้อล่ะบาเลยตรุช่วยมาโหกองว่าโหกองว่าเนี่ยขอดาเว้ยพี่ตาแต่เนี่ยเนาะเลยตะมีตะมีตะมีเนี่ยโหล่ามะกูล่ะเอ้อไหลมาเด้ตะแกไอ้มุกิสสาริบาเด้นะตะมีตะมีบะซาพะยะก็ไม่ชาวบ่พี่ตามะแต่ผู้สวยโหกองว่าโหกองว่าเน
ကိုကြီးရသကားတခုကိုပြောပြီးတော့နောက်မှာအကြောင်းရှိလို့ပြောနေတာအကြောင်းရှိလို့ပြောနေတာအကြောင်းရှိမပြောဘူးဟုတ်လားဗျာအဲ့တော့အခုအမျိုးသားဓမ္မနဲ့ရောက်ရသွားပြီဘာနဲ့ဘာနဲ့တမင်းနဲ့ဘာတဲ့ကိုမဲ့တရားကောင်းလို့ဘာနဲ့ဘာနဲ့တမင်းနဲ့ဘာတဲ့ကိုမဲ့တရားကောင်းလို့ဘာနဲ့ဘာနဲ့ရောက်ခမကြီးကြမဲ့ချွေးကိုမကြအောင်မိဖို့တဲ့ဝင်ပြီးတော့ချက်ပေးပြုတ်ပေးလျှော့ပေးဖို့ပေးလို့မက
ยอกขมาเลยบาเลยบาโลยอกขมาโลขอละติวขอได้ยาดาเวตะกมายีฤษอยยอกขมาเลยตะกายีฤษอยยอกกะทีเลยเอ้อตะโบก็ไม่จ่าละบุญนี่อธิโซดาตะไล่สันมามาต้องน่ะตะมาต้องน่ะไล่สันมามาต้องน่ะโอ้เอ้อตะชื่ออะไรเอ้อยอกขมาเลยเอ้อยอกกะทีเลย ဒီကြားတဲ့ကောင်ကြီးကအဲခမီးခမက်တယ်ဘာလဲလဲမရေးတာရောင်းမှာလေဘာလို့သူရောင်းမှာလို့ခေါ်တာတော့ရောင်းမှာဆိုတာမိဖို့တဲမှာမှွေတာပဲရောင်းမှာဆိုတာဘာလို့တာလဲသမီးကိုတွေခင်ကိုတွေကိုမှွေတာမဟုတ်ဘူးလားဟမ်မောင်လေးနေမိမလားအမေကိုဘယ်လိုပြောနေတာ ไอ้กองว่าไอ้มาบ่มันนี่กูชอกตั้วนี่ล่ะเนี่ยไอ้หลูเนี่ยช้าแท้ก็นี่หมวยลูกตู้ย้อมมาลูกขอดาล่ะบะรู้แล้วไม่ดีกูไปได้บะมาสกาดิอ่ะปริยะอลนจ่วยว่ะจ่วยว่าล่ะไม่จ่วยว่ะกูล่ะเดี๋ยวยောက်ตั้วดิย้อมมาเนี่ยเบ้าก็ยောက်ผัดตั้วออกมาน่ะเบ้าที่อย่างตั้วบะที่อมิโยก็ไล่ตัดเนี่ยซ้อมมาหมดเลยกั๊ดดอมีมะยิดะไอ้มากูเปล่าจินนี่ได้สกาก็ไอ้แท้มากูยืนอยู่พี่แล้วเปล่าจินน่ะ ตาเนี่ยตะแม่กูပြောခြင်းလို့ဗာနဲ့ဗာနဲ့ပြောခြင်းလို့လေကောင်းပြီဥပမာပေးကြဆိုပေးတယ်ဥပမာပေးမှာဝိထုဇာเจ้าကဒီแท้ဝင်လို့ရတာဆိုဥပမာပေးကြဆိုตาဆိုတာซูซูเล็งๆมามากองๆไม่กองๆกูရှင်เนี่ยมวยท่าล่ะဗာနဲ့มวยท่าล่ะครับก็ตะลําไม่รู้ล่ะครับตะลောက်ซูได้ตาပဲဖြစ်ๆมีบ้าก็อัจฉิเปียตะลาเบยดา เยาว์อูบาเพลโลดโซโลโกเนี่ยเลปွန်းติติณีลาล่ะဟုတ်တယ်မို့လား
ကိုကျွေးမွေးလာတာစောက်ရှောက်လာတာပြုစုလာတာတမက်ဆိုတာမှတ်ထားပြီးတိုင်တမီးပေးမှာတမက်ရပါဘေးမှာပါရတမက်ရပါဘုရားတမက်ဆိုတာအခုမှတွေ့ရတယ်တမက်ဆိုတာမှန်ပါဘုရားနားလည်တယ်နော်မှန်ပါဘုရားအဲ့တော့ဘုရားတို့ပြည်တာအိတ်တိတ်အိမ်မှာပေါ့အိတ်တိတ်အိမ်မှာပေါ့တားနဲ့တမက်ရံဖြစ်တယ် အနေနဲ့ဗနဲ့ရံဖြစ်ဖြစ်တတ်ကြပါတယ်နော်ဖြစ်တတ်ကြပါတယ်ဖြစ်တတ်ကြပါတယ်ဥပမာပေးပါပြီတားနဲ့တမက်ရံဖြစ်ရင်ဘသူမှမဘသူကလည်းမှန်းနေလို့ဒီပြေးတိုင်းမိဘနှစ်ပါးကဘသူကလည်းမှန်းနေတယ်တဲ့သဘာဝပဲဟုတ်တယ်မဟုတ်လားတားမှန်းနေပလေးတွေပြေးတိုင်းတားဘက်ကလည်းရက်တည်တယ်နင်ကငါ့အိမ်မော်တက်နေတယ်နင်ကတားဘာလို့ထိုးရလဲ အခုဆင်းမင်းကြားဘူးလားသွားဆင်းတော့မင်းနဲ့ငါတို့အိမ်ပေါ်မှာအဲ့ဒါမိဘတိုင်းမိဘတိုင်းရဲ့ဖြစ်တတ်တဲ့သဘာဝတကယ်သားလွန်လာတော့မှသားရှိမှာတမက်ရှိမှာမပြောဘူးနောက်ပိုင်းညမင်းကလည်းမင်းပဲနင်းကလည်းနင်းပဲမင်းနဲ့လွန်နေဟုတ်တယ်မဟုတ်လားအင်းနောက်ပိုင်းကျမှကိုရာကျမှပြောတာတမက်ရှိမှသားတော့ဘုရားတိုင်ကိုသားကောင်းကြီးပဲကောင်းလားမကောင်းဘူးလား အဲ့တော့တမဲနဲ့သားရံဖြည့်ရင်မကွေးရတဲ့ကံတို့မတွေတရားဖြည့်နော်တမဲနဲ့သားရံဖြည့်ရင်ဘသူနင်ချမဲဟိုကောင်းနေမျိုးလုံးပြုနေပြီရှင်ငါတို့နင်ချတော့မလို့ပြောတော့မဟုတ်ဥပမာပေးနေတာပါပါပေးနေတာလေတမဲနင်ချမဲတဲ့ခုတ်ပါပြီခုတ်ပါပြီခုတ်ပါပြီအဲ့ဒါဆိုလို့ရှင်တမဲနင်ချမဲပုဂ္ဂိုလ်တွေမှတ်လိုက်ပါတော့ကောင်းပြီမရေးတိုက်အဲ့ဒါဆိုလို့ရှင်ဘုန်းကြီး ခုပြောတဲ့စကားကရှင်းသွားပါပြီ။တမဲနဲ့သားရံဖြည့်ရင်သားဘက်ကပဲလိုက်မယ်။တမဲကိုတင်ချမယ်။ဘာဖြစ်လို့သားကကိုကရှင်ကမွေးထားတယ်။ကိုသွေးစည်းစင်းနေတော့ကိုသား။ဟုတ်တယ်မို့လား။ကြိုင်ဒါလေးလိုက်ဆိုကြည်စားမှာကိလေသာဟာကိလေသာဟာသဗ္ဗမသဗ္ဗမသေချာတူလာတာသေချာတူလာတာကိလေသာဟာ ตาปะมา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 เตชาตุละตาปะมาเตชาตุละกิเลสตาบาเนตุเลยลောบะเดดอตะเดโมหะเดมานะจะพูล่ะจะพูครับเอ้อกิเลสตาเอ้อบาเลยครับกุตุเจนโนเยตันนามาลောบะดอตะโมหะมานะยาก็ศีลไม่ศีลล่ะ ตาตาอิงเอราบาลัยปะยิตากิเลสตาที่ต้าเนี่ยดูเด้กิเลสตาบาเนี่ยดูเลยโอ้ตาอิงเนี่ยป้องเต็งเกล่ะเบยเด้กูหญิงก็มวยกูมาปอกคว้านี่ล่ะหลอบาโดดอซาโดโมหะโดมานะโดยาก็ไอ้ตาโดไม่สริยาโดกิเลสตาตาบาตาแล้วปะยิตาอ๋อกิเลสตาที่ต้าเนี่ยดูบาดีตาเลยมาไล่ดอกนอกแต่คาสมเปยิตาเยกุโตโซรา ตมะปาตุงาติยะมากุโตโสราตมะปาตุงาติยะมากุโตโสราตมะปาตุงาติยะมากุโตโสราตมะปาตุงาติยะมาตมะเนตตายันชิญญาติงาเบไลมา ตมะเนตตายันพิญญาติงาเบไลมาลาบิปะยิตัยตมะหากุตุเรตมะหาบาละเรเอ้อกุตุโซเรขาวเซนออกมาฐานะทีละภาวนาบาละเปียวฐานะทีตมะเนตดูเรลောบะทีต้าเนตดูเร ဒါနကဘာနဲ့တူလောဘသည်မာနနဲ့တူပါဘုရားဒါနနဲ့လောဘမတည့်ဘူးတဲ့ဒါနနဲ့လောဘတည့်တယ်တည့်ဘူးပြေးတယ်ဒါနကပေးတာဒါနကပါတယ်လောဘကသိမ်းတာလောဘကဘာလုပ်တာကဲကုသိုလ်ကောင်းမှုတစ်ခုဒါနကုသိုလ်ကောင်းမှုလုပ်တဲ့နေရာမှာပေးတယ်မြတ်ဗုဒ္ဓကဒါနေစာယုတ်တင်စသမာနမာဟုတဲ့အခုဒီမှာကြည့်စမ်းဓမ္မသမင်တရားဝဲကြီး
ตัญญาตัญญาธรรมบูชาคนละเต้คนละเต้โอ้อลุษิเนี่ยตั้งโหสีลูกหลุนี่ล่ะเสบริธรรมนี่หลุเด้นูดิมากรุณาเสียเต็งนี้เนี่ยป้องพี่รอเอาสิจินบุรีหลุเด้ถ้าดิก็ทานะดิถ้าดิก็บาดิแล้วไม่เห็นน่ะทานะทานะไม่เห็นน่ะอเปียวเลยตะหลอกเอาเข็ดเตะดิทานะสู่ล่ะงามตะมะนิดต่อไม่จ๋าทานะตะมะนิดจ๋า 1960ကိုမပြေးလိုက်ဘူးဘေးဒါဒါနဆိုတာဗျောတော့လွယ်တယ်လွယ်လားမလွယ်ဘူးလားလွယ်ပါဘူးဗျာတကယ်လို့ကြည့်ခက်တယ်ဘေးဒါတကယ်လို့ကြည့်ခက်တယ်တပည့်တော်တို့လုံနေတာလွယ်လွယ်လေးဗျာအခုအေးသေးကပြောအခုဘုန်းကြီးဟန်တာငါဒီစနေဝုဒုကောင်းမဝုဒုကောင်းကမင်္ဂလာဆိုကတ်တာလေဟောရှင်ဗျာမဖြစ်နိုင်ဘူးထင်တယ်ဗျာဒါနခက်တယ်ဆိုတာဘာလို့မဖြစ်နိုင်ရမှာလဲမြတ်ဗုဒ္ဓကဒါနင်းစာယုတ်နင်းစာ
ကတ်တလာမကတ်တလာဆိုတာကိုဘုန်းကြီးတို့ကလေးဘဝနဲ့ပြန်ပြောရအောင်ဘာဘဝနဲ့ပြန်ပြောမလဲကောင်းပြီကောင်းပြီမရေးတိုင်သုံးနှစ်သားကစပြောမယ်ဘယ်နှစ်သားလဲသုံးနှစ်သားပါဗျာသုံးနှစ်သားအရွယ်ကလေးနဲ့အမေကဘုန်းထဲကမဟုတ်ဘုန်းထဲကမဟုတ်လေးနှစ်ခုထုတ်လိုက်တယ်မဟုတ်ဘယ်နှစ်ခုလဲသုံးနှစ်သားပါဗျာတတ်တာမိမိ ငါသားစားဖို့ကြောင့်ငါသားမဟုတ်စားတော့ဟောနာမှာတတ်ထိုင်ပြီးမဟုတ်စားနေနော်မိမိမိဝရဲဝင်ပြီးတော့ချက်ပြုတ်လိုက်အောင်မယ်အဝေးရှောင်းအောင်မယ်ဒါတပလောက်သွားနေတော့ဒါဒီနားမှာနေငငယ်ကတော့ငါဘုန်းကြီးတို့တရားနာပိဋကဘုန်းတော်ကောင်းတို့အမေအဲ့ဒီလိုမဟုတ်ပေးဘူးလားမပေးဘူးလားပေးပါဗျာအမေတကားကိုတရားနာခေါ်မှာပေးတယ်အမေပြောလိုက်တာကငါသားစားဖို့တဲ့မေဘာပြောလိုက်လဲ အဲ့ဒီငါသားစားဖို့လို့ပြောလဲပြောလိုက်တော့ဘေးဒါရင်အဲ့ဒီမုတ်လေးတစ်ခုကိုဘေးတော့ငငယ်ကတော့ကလက်ထဲမှာထည့်ပြီးတော့ဆုပ်ထားတယ်တသမထည့်ပြီးဘာလုပ်ထားလဲဆုပ်ထားတယ်ဘယ်ဘက်မှာမုတ်တစ်ခုညာဘက်မှာမုတ်တစ်ခုဆုပ်ပြီးတော့လေကားတယ်လေးမှာထိုင်ပြီးတော့မုတ်စားနေလူကြီးတယောက်ကရောက်လာအောင်ရောက်လာပြီးတဲ့အခါကျတော့တရားကြည့်ပြီးတော့ကောင်လေးတော်ကစအောင်ပါပဲဆိုပြီးတော့လေလူကြီးတယော
Yang main mau pe mana mau pe ura, mau pe main baik kurang ada mana pau mah. Yang main mau pe solo, so so si si pe lah. Ku pe lo solo, ten ang solo ni, pe lo solo, ten ang solo ni, mau pe naik mu, pe naik dah lah. Pe buih dah, senang di. Mau pe je ni kahaja lah balu le mule, tu pe je lah balu le. เมื่อตาตาจีอาโมลาดาวนี่ตาตาจีอาโมลาลุนี่ตาตามาเปย์บุมาเปย์บุจะวิโรเปย์ได้เอริโมกุบาลูไลเล่พัดเล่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 เท่ามาโมสุบิฮะเล่หุ่ยน้องมาเปย์ฮาร์เลยกูรามาเปย์อุล่ะเอ็งก็ชิบูเรมุล่ะสุดท้ายต้องโมกุชิมาโรมาพิฮาร์โรเปย์ได้ตุโมลูซามาเจ้าโลบาเล่เลยเอร่ามิสเตอรี่อาขอเลยเอร่าบาเล่บิโอ ลาดานาวาลาบิดาบานาวาอาดาตามาดินิวกานาลักขณามิสริยาเนี่ยมิมิยาธาเดปิสิโกเลโยเวเชนเตนซีเจนลักขณามิสริยาขอเรบาขอเรพี่รู้เงี้ยเนี่ยนะมิสริยาชีเรียได้ชีมาบ่พูดถึงโอ ลอบาโดโดนาโดมองาโดมานาโดยากาโดสุดเดี๋ยวมาอเมย์เวนเองก็จุดที่ก็สิเดี๋ยวไม่ช่วยอะไรมาอยู่เชื่อไหมฮะเด็กคลีมาเมื่อกานาคลีมาไปลุลุยากาสิมาเล่เด็กไปลุลุดนาสิมาเล่เด็กโอ้กติกาตาตมากาสิดีเด็กตัวเล็กผู้ชายเลยเมื่อกานาคลีอารีอาลาผู้ชายละเมื่อวิลุดบ้าคลีมาพิจารณามาไปยังได้บ้าคลีอาเมื่อวิลุดคนนี้ยาบิสุไลจัลเอริคลีมา คลีฮะอเมมันอเพมันตีดละอพิวมันอเนมันตีดละดิวถ้าไม่เป็นไปตุตีดละตุคุชิโนซายงูเลยโนซายมาเป็นซาเดสุดาลูเจนาเวซาเดสุดาบาลูดาลูเจนาโลบาลูเจนาบาลเลยเอริงันนี่เนเนลี่อบวบเชิดดูเปลือกเลยตานาลูเลยขอลูยาเลยยากาลูเลยขอลูยาเลยไม่ได้
لوبا ها امي سميوشي لوبا غو نامي كويري نه كورا بنميوشي سميوشي اري كليما تناشي ده بيدا ياغاشي ده با تنا رون سوين روبا تنا تتا تنا غانا تنا راتا تنا رابا جونغو لوشينا باغو لوشينا ده امي امي بوده ماما آو ตะดาเยนี่บ่าวก็ตาแล้วงูไล่ตะงูไล่เอ้ลาบีลาบีลาบีสุบีแล้วอเมนูตั้วตัดไล่ได้เนี่ยพี่ยายตาไอ้คลิ้งใหญ่มันตั้วล่ะไม่ใช่ครับตุโลจินายะตั้วล่ะหุเตมุล่ะถ้าเจ้าคนเนี่ยตามมาแล้วเว้ยพี่ยายตะนาโลบาสิเลยสิลาไม่สิอูล่ะไม่ใช่ครับโลจินายะว่าโนซูโลว่าแล้วอเมก็เปียวพี่อเมยตาตาอยู่เลยอ๋อ ได้อย่างบ่งยิรุปุถุชนหาปยิตัยมาปาตนาดิโลภดิราคะดิมิสริยาดิเนี่ยตันตนาคลีแกยีตั้วดิเอ้อเดี๋ยวมาคุณน่ะตรงอ่ะคลีจ้องเปลี่ยนเปลี่ยวมั้ยพั่วท้าได้ไม่ไปบุไม่ได้อเมก็บาเลยตะตะเยไปไล่มาเนี่ยน่ะบาเลยคลีลาซะเนี่ยงาตางูบีตะตะไปไล่อเมหมอบงเนี่ยมาหมุติอมายชื่อเลยสรุปไปได้ อเมก็หมอบงเนี่ยมาหมุติอมายชื่อเลยหลุเปล่าเลยไปไล่หลุเลยไต่ต้นเลยโหลูจี้ก็เลยไม่ไปเห็นไม่ตั้วมาลักษณะผิดนี่တော့ไอ้คลีอ่ะไอ้หมုပ်กูไปหาบีสรแล้วอาการจ้ะတော့โหนครุลงย่อเอ๊ะสรพี่တော့ไปล่ะเนเน่ไปแผ่ไปล่ะโอ้ไม่กวยอ่ะเลยดิโลโหเนเน่ไปแผ่ไปล่ะโหกုံลงเมียไปมะล่ะတော့เอามั้ยไม่มีไม่ยินได้ไปล่ะ ဒါနာထောင်တော့ဒါနာလုပ်ဖို့မလွယ်ဘူးဆိုတော့ဘုန်းကြီးအဲ့ဒါပြောနေတာပဲတဲ့ကိုရှာထားတာမဟုတ်ဘူးဒီဥစ္စာကိုရှာထားတာလားမဟုတ်ပါဘူးအမေဘုန်းထဲကယူပေးတာအမေရှာထားတဲ့မဟုတ်အဲ့ဒါတော့မှဘာဖြစ်နေတယ်လဲဆောက်ကင်ထားတယ်အဲ့ဒါတော့မှဘာဖြစ်နေတယ်လဲပေးတဲ့ခါမှာအကုန်လုံးပေးလာနည်းနည်းလေးပဲပေးလာထားလိုက်တော့ရှေ့သွားကြတော့ငါနဲ့သားရွယ်ရောက်လာပြီဘယ်နဲ့နဲ့သားလဲ อลูกันลาลงมาตัดเสร็จจีเนี่ยลูกันอภွက်ล่ะยอกีเวซงนี่เนี่ยพลาจีไปพี่တော့ล่ะโกก็ซ่อเลยอเมยก็ล้างขอเลยตายีลาวๆๆปี้ล่ะไม่บาลุบลุบตอๆๆๆยอกประสันตะทองอยู่ตัวนั้นตะตะติชาซอกไก่ตัวนั้นโอ้ชีก็พลาจีไก่เนี่ยบาบายีตุ่ยล่ะตุ่ยดิไอ้พลาเรโหงานตัวหลุไล่ซะตัวงานตาน่ะไม่เลยบาเปียวแกสรุปไปได้คลีก็อเมชีโหปี้ล่ะบาเด อเมไปไล่ตัวปัสสังโกแล้วสอกไก่ตัวบาเดอลูกันพลาเดโกแล้วลุลุลัลละเปแท่พี่รอแห่ตองไม่อยู่คลีอ่ะเปลี่ยนลาพี่รออเมออ่อเปล่าไล่อเมตั้หลุบี้พี่เอ้คลีตั้ซ่อเลยแห่จี้ดล่ะแห่จี้ดล่ะเมยดาไอ้นี่ฉิ่งจ้ะรอบาลุปุ้งนี่รู้มุ้งแท้โกตําโมจี้เลยปัสสังตะทองโกบาเพิ่นลุลุลัลละพลาเดโกตั้แท่ไหนน่ะรู้โลโซยิง อเมสกาบ่มาหมดดีเลยบรรดาสกาบ่มาหมดดีเลยอเมก็งาตาป่ายเนี่ยลูกပြောไล่ล่ะตั้วหลุไคนาบ่าหลุไคนาเลยคลีเนี่ยไม่ตีใส่ก็อะล่ะเว้ยพี่ใหญ่งาไม่ป่ายมูสุดาตั้วตูตีเลยเออบ่าพี่เลยตั้วแท้เลยแท้ละไม่แท้อูล่ะต้องเนี่ยตาอยวยเด้งน่ะย่องาตาซาบ่ลูกหลุပြောเลยไปเลยไปเลยก็ไม่สุขทาอูล่ะไปดู ไอ้นี่ก็จะพี่เป็นอัตติจีล่ะတော့อัตติ26ตั้งใส่ยောက်ล่ะแต่คาก็ฉิราบ่ก็ยัดดีล่ะเด้กูซีว่ากูชาซ้าล่ะเด้ชาเด้ป่วยเด้โอ้เด้ไอ้นี่ใส่นี่ชวยนี่มวยนี่ไต่ติตาดิไม่อยากอูล่ะอยากได้คาจ้ะတော့สุขไก่ท้าเด้เอ้าหูสุขไก่ท้าเด้บะยินได้ดาใบเมลุไอ้นี่มาอติอ่ะเวลาดิบ่เวลาตรงสู่เนาะงาบะลောက်ชาๆบะโลเป็นสุขไก่นาสุขไก่นา ตีเย็นท้าได้อ่ะมั้ยตีเย็นบลูไม่ได้ครับเอริอติเบกะยะนาโดสรเองเตียนาโลยะล่ะเบกะยะแหละเตียนสาวเตผัดโลเลยเว้ยไอ้ตีญาณเนี่ยยาล้าไม่อยากอูล่ะกูปวนจินนาหลูฤดูจีพี่รอโอ้โหพ้าจีเตตัวน่ะจีนาบ่มาหลูไม่ตั้วชาอูพี่รอแล้วต้าเนี่ยตะมีฤดูโกโลวนอยู่ไล่ชาน่ะเว้ยฮ้อปวนจินก็ไปต่ออติ สาผัดลงยาดออติเตียนาลงยาดออติดีเนี่ยป้องสะပြီးတော့ဘုရင်တိုက်ဘာလို့ထားတယ်လဲစုတ်ကင်ထားတာတွေအားလုံးကိုဖြန့်ထုတ်တယ်စုတ်ကင်ထားတာတွေအားလုံးကိုဘာလို့လဲ
ลูไล่เตะบ่ลูไล่ตาแล้วพี่เอ๋ยล่ะอ๋อแต่จังบุญนี่โตตีไปได้ก็ย้อนสรเอาพระอาจารย์ပြောได้สถานตะคู่ရှိတယ်ရှိလို့หลู่ดาမဟုတ်ပါตีလို့หลู่ดาပါတဲ့ဘာလဲလဲပြောကြည့်တယ်ရှိမှာပါဟုတ်တယ်ဘယ်နေအတိရှိမှာหลู่ဖြစ်တယ်ဘာရှိမှာหลู่ဖြစ်တယ် အဲ့ဒီအတိကလည်းပဲမြတ်စွာဘုရားဒါနာတော်ကြီးနဲ့တွေ့မှာအခုမှတွေ့ရတာအခုမှသိရတာဒါကြောင့်မို့လို့ဘုရားသခင်ဒါနာဆိုတာမှတ်ထားပါတမဲ့နဲ့တူတယ်ဒါနာပါနဲ့တူလောဘကသားနဲ့တူလောဘကပါနဲ့တူမစ္စရိယသားနဲ့တူတယ်ဘုရားသခင်အဲ့တော့ရံဖြစ်ပြီဒါနာကလူမဲလူမဲလူမဲမစ္စရိယကမလူမဲမလူမဲတိန်းတာတိန်းတာတိန်းတာဟော ဒီလိုဖြစ်လာတာဘုရားသခင်မစ္စရိယကသိနေမလူနဲ့မလူနဲ့ကပ်ပဲရတယ်လုံတယ်ဒါနာကလူမဲလူမဲလူမဲလူတယ်အဲ့ဒါရံဖြစ်တာအဲ့တော့ဒီမှာဒီနေ့ညမကွေးကရုဏာရှင်များနာယေကွန်ကြီးမို့တင်းကြီးမှာတရားဝဲစတေကဆုံးနေတိုင်းအောင်သုံးတယ်ငါညာတိုင်းတိုင်းဓမ္မသဘင်တရားဝဲကြီးမှာဓမ္မပူဇာလူကြတယ်အလူရှင်နေသာနဲ့တမဲ ရန်ဖြစ်တာဘသူနိုင်သွားလဲဘသူနိုင်လဲအဲ့လိုလုပ်ပါရဲ့ဘသူနိုင်သွားတာလဲတမက်နိုင်လို့ဒါနာတွေဖြစ်တာဗောဟုတ်တယ်ဟုတ်လားသားနိုင်ရင်လူဖြစ်ပါမလားဒါမြင့်ပရိသတ်ရဲ့ဘသူကိုနင်ချမယ်သားကိုနင်ချမယ်သွားနင်မနေနဲ့ဆင်းနင့်ငါသဘောကြောက်သွားဆင်း ငါတမဲလေးတက်လာပါဘယ်လိုပြောမလဲငါတမဲလေးတက်လာပါဌာနကောင်းမှုဘာကောင်းမှုလဲနင်ချနိုင်လို့ဘေးသားတွေလောဘကိုနင်ချနိုင်လို့မစ္စရိယကိုနင်ချနိုင်လို့ဒီနေ့ညတမဲကိုခေါ်ထားနိုင်တာဘာကိုခေါ်ထားနိုင်တာနားလဲတယ်နော်အဲ့တော့ တမက်ဆိုတာဒါနကုသိုလ်ကောင်းမှုကိုတင်စားပြီးတော့ပြောတာပါလောကအနေနဲ့ကတော့ဘုရားသခင်သားနဲ့တမက်ရံဖြစ်ရင်ဘုသူနင်ချမှာတော့ဓမ္မလမ်းကြောင်းပေါ်ကကြည်ပြီးတော့ပြောရင်ကိလေသာသားနဲ့ကုသိုလ်တမက်ရံဖြစ်ရင်ဘုသူနင်ချမယ်ဘုသူကိုခေါ်တင်သားမယ်ဝန်တာနေပြီကြိတ်ပြီးတော့ သမတ်တရားတော်ဝန်တာနေပြီငါတို့ခေါ်တင်သားမယ်လို့ပြောတယ်ငါတို့ခေါ်တင်သားမလို့ပြောတယ်တဲ့ဒါကလောကအနေနဲ့ပြောနေတာဘာအနေနဲ့ပြောနေတာဓမ္မအနေနဲ့ပြောတာဘုရားသခင်ကိုင်သွားကြအောင်ဆိုနောက်တစ်ခုကသီလကောင်းမှုဘာကောင်းမှုလဲသီလကောင်းမှုဆိုတော့လာပြီနည်းနည်းမြင့်လာပြီဘုရားသခင်သီလ၆တည်တယ်ဆိုတာခန္ဓာနဲ့ယင်းရလားဘာနဲ့ယင်းရ ခန္ဓာနဲ့ယင်းရလားဆိုတော့သီလစောက်တည်ပြီဆိုတဲ့ကညစာတဏအငတ်ခံရတော့မယ်ဟုတ်တယ်မဟုတ်လားတဏ္ဍာကပန်းမမလိန်ရတော့ဘူးပွဲလမ်းတဲ့ပင်နေမကြည့်ရတော့ဘူးဟောအဲ့ဒါတွေကဘုရင်တိုင်ဒီခန္ဓာနဲ့ယင်းရလားဘာနဲ့ယင်းရတာလဲဟိုဒီနေ့ဗာလိနေနေဥပုံနေဒီနေ့ဗာနေလေဒါတော့လောက်ဝင်နေရဥပုံနေကိုဘူးလားဟုတ်တယ်ဘုရင်တိုင် ဒီဥပုံနေဥပုံနေမှာဟုတ်ပြီမနေ့မိုးလင်းကနေပြီးတော့ငါခဏဥပုံနေမြတ်စွာဘုရားကတလ၄သတင်းမပြင်းဥပုံတဲ့တချို့ကလည်းဥပုံဆိုတာဝါတွဲမဲ့စောက်ကောင်းတဲ့ထင်းနေတာဝါပါကြဥပုံကမရှိတော့ဘူးလို့လို့နေမဟုတ်ဘူးဘုရင်တိုင်တလကို၄သတင်းနဲ့တလကိုဘယ်နဲ့သတင်းလဲလာဇန်ရှင်ရဲ့ရဲ့လာပြင်းနေရဲ့လာပြင်းကျော်ရှင်ရဲ့ရဲ့လာပွယ်နေရဲ့လာတိုင်းလာတိုင်းရှိလားမရှိဘူးလား အဲ့ဒါဥပုံနေခေါ်တယ်။ဘာနေခေါ်လဲ။အဲ့တော့ဥပုံနေကိုဥပုံနေမှန်ကိုမသိရအောင်ကတာရေသမီးရေစီးပွားရေလူမှုရေတွေနဲ့ကိလေသာသားကခန္ဓာပေါ်တက်ပြီးတော့ခိုင်းနေတော့ဘုရားသခင်လုံးနေတော့အဲ့ဒါသမက်ကိုနှိမ့်ချထားတာနဲ့တူတယ်တဲ့။ဟောဒီနေ့ဥပုံနေအခဥပုံတိလာစောက်တီမှာပဲဆိုလို့ရှိရင်အဲ့ဒါသမက်ကိုအိမ်ဝခေါ်တင်ထားတာနဲ့တူတယ်တဲ့။သမက်ကိုပဲခေါ်တင်ထားတာ။
แกน่อตะคูตัวจาอุซุตะหลอกเปียวตะบอปอกตัวไปน่อตะคูก็บาวนากาวหมู่บากาวหมู่แหละวิวาทนาบาวนากุตุกาวหมู่ลุเตสุดาแล้วเวปะเยไตขันธ์เนี่ยยินอ่ะบาเนี่ยยินอ่ะล่ะขันธ์เนี่ยยินครับกาวมีเตยสักขันธ์นี่มาเตยตัวอัธุจาอะมะตะหูล่ะครับเตยตัวอัธุจาเปียวจาอุซุบ่ไปเยไต เตียตัวอาถุโดมันเนี่ย4นาทีส่วนไปยิดาเป็นกรรมฐานได้เป็นผิดๆมันเนี่ย4นาทีโทษพี่สู้เอ้อน่ะเจตสีนี่โทษม้องนี่เฉ็บไปคล้องๆนี่เข้าพี่တော့โยคีเมียอายุซ้อมไม่ซาเกเตียตะเฉยหมัดยาละไม่หมัดยาอูล่ะหมัดพี่หมัดพี่ลาพี่พระเยตาไอ้นี่มาเตียมาก็มันเนี่ยอซ้อโห4นาทีโทษเตียมาတော့ไต่เลยมีพี่တော့เตียมา อานาปานะนาทีเวียถั่วเลวนเลยเวมั่มมามหาสีมูโซยเลยผ่องเลยไปเลยเวมั่มมาบ่มั่นนี่มั่นนี่တော့ดาเตียมั่ดเลยสรว่าวิปัสสนาคุตุบากุตุเลยสรว่าวิปัสสนาคุตุครับตะแม่กูขันธ์บ่ตินฮาล่ะตะแม่กูบ่มาตินฮาล่ะเลยกุตุก็ตะแม่ลงบ่เปล่าแกอูล่ะเออตะแม่ก็ขันธ์บ่มาขันธ์ตัวบ่มาตะแม่ยောက်นี่ไปสรแล้วจ้ะอุบมาไปล่ะเนาะเตียมั่ดนี่ได้เฉยมาตะแม่กูขอท่าล่ะบากูขอท่าล่ะเลย เตียมั่ดลงมาเซมนิลောက်แล้วณีแล้วณีก็ปยิตาอีไอ้นี่โยคีบาผิดล่ะแล้วกองนี้ซาผิดล่ะไม่ผิดหูล่ะเปียวเออน่ะบ้ายောက်ล่ะพี่รู้ยောက်ล่ะล่ะเอ๊ะก็ไม่ซินตัวละเต็นชากิเลสตาตาဝင်ล่ะบาตาဝင်ล่ะนิวรณะขอได้ฐินะมิตรไอ้ไงตาบาผิดล่ะแล้วไม่ยิดตา တရားလေးမှာမှတ်လို့ဆယ်မိနစ်မရသေးဘူးအဲ့ဒီယောဂီကတခါလဲခေါင်းကတခါလဲဟိုဘက်စောင်းလိုက်ဒီဘက်စောင်းလိုက်ဟာတခါလဲတော်တော်ဇက်ကြီးကြိုးကြသွားလဲနေအဲ့ဒီလိုဖြစ်နေတာကဘုရားတိုင်တမက်ကိုတင်ရှာထားတာဘာကိုတင်ရှာထားတာလဲသားကိုတင်ထားတာဘုသူကိုတင်ထားတာလဲအဲ့တော့ဟိုမှာကမ္မထမ်းပြတဲ့ဘုန်းကြီးကပြလင်ဘောကနေကြည့်နေတယ်ဟိုယောဂီတော့ငိုက်နေပြီဖြစ်ချေဘူးဘုန်းကြီးကပြလင်ဘောကနေတော့
يوغي لما نوالا لما นั่นตอนง่ายนี่แหละก็สักคะแนนสุดกันทาพี่แล้วอานาปานะพ้องเนี่ยไปเนี่ยเปลี่ยนมาตะแม่อปอยောက်ล่ะเปลี่ยนพี่ตะแม่ขานาก็วะยောက်ล่ะเปลี่ยนพี่ถูกต้องมั้ยล่ะเอ้าก็ให้ก็เมษินเนาะเมษินเนาะหัวพี่เลตากรที่นําไปเนี่ยเมษินให้ก็เมษินเนาะเมษินเนาะเมษินเนาะพอก็เซ็นเนาะแล้วมันมาจาเดียวไปได้ไอ้นี่โยคีบาไปเลยง่ายล่ะเปลี่ยนน่ะเว้ยไอ้นี่โยคีบาไปเปลี่ยนน่ะเลยเอ้าตาแตกล่ะเปลี่ยนน่ะเว้ยไอ้ก็เซ็
ဘဝများစွာတန်တရာမှာဒီကိလေသာတအရင်းနဲ့လေပေါင်းတင်လာခဲ့တာကြာပြီဘုရားတိုင်းနော်ပေါင်းတင်လာခဲ့တာကြာပြီအခုမြတ်စွာဘုရားတဏှာတော်ကြီးနဲ့တွေ့နော်မနေ့ကညကဘုန်းကြီးပြောဆိုပေါ့အချိန်လေးကလည်းပဲအချိန်လေးကောင်းတယ်အချိန်ခါကလည်းအချိန်ခါကြာနေဟုတ်တယ်မဟုတ်လားအချိန်ခါကြာတယ်ဆိုတာဘာပြောဆိုတော့မြတ်စွာဘုရားတဏှာတော်ကြီးနေလို့လားလို့ထွန်းလင်းနေတဲ့အချိန်ဟုတ်လားမဟုတ်ဘူးလား ချင်းကလည်းပဲကုသိုလ်လုပ်ခွင့်ရှိနေတဲ့လူဘဝကုသိုလ်လုပ်ဖို့လို့ဘဝအခြေအနေကတော့မပေးဘူးလားပေးပါဘုရားပေးတော့မှာပေးတတ်ရဲ့ကုသိုလ်ကောင်းမှုကိုရအောင်ယူသွားကုသိုလ်ကောင်းမှုဘာလို့ ਆ မနုဿလူတို့မှနေထွက်ကရှာဖွေနေဝင်တို့ရောက်ခဲ့ပေကုသိုလ်နဲ့အကုသိုလ်ဘဇူကတာတိဟုညံတဲမှာတေချာသွင်းထိုစရင်မရှင်းနိုင်လည်းလောကတွင်လူမဟုတ်လောကုတ်တွင်မဲ့ဖို့ရှုံးလူရုပ်ပြောက်ဆုံးအကြောင်းဘို့လို့ပြည့်တတ်တဲ့ဘဝခန္ဓာဆိုတာ သုံးလို့ရနေတော့ခန္ဓာကိုသုံးပါသုံးလို့ရနေတော့ခန္ဓာကိုဘာလို့ဝါမလဲခန္ဓာကိုမဖြုံးပြနေတယ်သုံးခွင့်ရတဲ့ဘဝကိုရနေတော့မှသုံးပါခန္ဓာတိုင်းအသုံးမတည့်ဘူးတဲ့ခန္ဓာတိုင်းအသုံးတည့်သလားမတည့်ပါဘူးပြောမယ်ပြောမယ်ခွေးတွေလည်းပဲခန္ဓာ၅ပါးပဲဝက်တွေလည်းပဲခန္ဓာ၅ပါးပဲ
ကျက်တယ်လည်းပဲခန္ဓာ၅ပါးပဲလူတွေလည်းခန္ဓာ၅ပါးပဲဘုသူမခန္ဓာ၆ပါးမရှိဘူးခန္ဓာ၄ပါးလည်းမရောက်တော့ဘူးခွေးတွေနွားတွေကျက်တယ်ဝတ်တွေငှက်တွေရဘဝခန္ဓာကြည့်တယ်တို့လည်းခန္ဓာ၅ပါးပဲလူတွေရဲ့ဘဝကလည်းခန္ဓာ၅ပါးပဲရူပခန္ဓာဝေဒနာခန္ဓာတဏှာခန္ဓာသင်္ခါရခန္ဓာခန္ဓာ၅ပါးပဲခန္ဓာချင်းတူတယ်ပရိသတ်ရေ ခွေးတွေနွားတွေကြက်တွေဝတ်တွေငှက်တွေရဘဝခန္ဓာသည်အတုံးမတည့်ဘူးတဲ့တဲ့သလားတည့်ပါဘူးသူတို့ခန္ဓာကိုယ်သူတို့သုံးွင့်မရှိဘူးတဲ့ရှိသလားတည့်ပါဘူးနွားခန္ဓာကိုယ်ဘယ်သူသုံးလဲလက်သမားကသုံးသွားတယ်ဟုတ်လားမဟုတ်ဘူးလားတည့်ပါဘူးနွားလက်ခန္ဓာ၅ပါးပဲလေသူ့ခန္ဓာသူသုံးွင့်ရှိသလားရှိပါဘူးလက်သမားကသုံးလိုက်တာလက်ထဲမှာခိုင်းမယ် လုတ်ကရုံးဟဲ့ပြီးတဲ့အခါကျတော့ဘုရားတိုင်းနသယုံပို့လို့နသသမားကနေသုံးသွားတာတဲ့ဒါကြောင့်ခန္ဓာဆိုတာမှတ်ထားဘုရားတိုင်းသုံးလို့တဲ့တဲ့ခန္ဓာကိုရတော့မသုံးပါဘုမဘဝခန္ဓာရတာသူ့ဘဝကသူမသုံးလိုက်ရအောင်သုံးလိုက်ရလားဝတ်တွေကိုကြည့်ပါဝတ်လည်းပဲခန္ဓာ၅ပါးပဲဒါပေမဲ့လို့ဘုရားတိုင်းဝတ်ကြီးကသူ့ခန္ဓာကိုသုံးွင့်မရှိဘူးရှိသလား ဝတ္တသမားကပေါ်ပြီးတော့ရောက်မလိုက်တယ်ကြက်ခန္ဓာကြည့်ပါထိုနေသူသာပဲဘုရားတိုင်အဲ့တော့တော်ပြီဘုရားဝိတ္တုသာကြောင့်လေးသွားခြင်းနေလို့အဲ့ဒါမှပြောနေတာကဘာပြောနေတာတော့ဆိုရင်အခြေအနေကကုသိုလ်လုပ်ဖို့လို့အခြေအနေပေးထားတယ်လုခန္ဓာဘာခန္ဓာလဲအချိန်ခါကလည်းပဲဘုရားတိုင်ကုသိုလ်လုပ်ဖို့လို့အချိန်ကောင်းကြီးကောင်းလားမကောင်းဘူးလားသာသနာနဲ့ကြုံနေလို့ ဘာနဲ့ကြုံနေလို့အေးဒါကြောင့်မလို့ဘုန်းကြီးတို့ပြင်သားပေါင်းတော်တော်ကောင်းတို့သာသနာနဲ့ကြုံနေတော့မှသာအရင်ကိုနင်ချတမက်ကိုအိမ်ကိုခေါ်တယ်အဲ့တော့လောကထဲမှာပြောတယ်မို့လားတမက်ဖန်းတယ်တဲ့တမက်ဖန်းတယ်တဲ့ကြားဘူးလားဘာဖြစ်လဲဖန်းတာကုသိုလ်ကောင်းမှုလုပ်တယ်ဆိုတာတမက်ကိုဖန်းတာဟုတ်တယ်နော်သာအရင်ကိုနင်ချတာ လောဘကိလေသာသွားမလာခဲ့တဲ့ဒေါသကိလေသာမလာခဲ့တဲ့ထိနာမိတ္တာငိုင်မီးတဲ့အိတ်ချင်းတဲ့ကိလေသာတွေမလာခဲ့တဲ့ဆင်းသွားတော့တရားမလို့ဘေးတိုင်တရားကောင်းစေလေးပေးတာပါတယ်လေမေးပါပြီဘသူကိုချက်မှာလဲဟင်ဟုတ်တယ်တမဲကိုချက်မှာဘသူကိုချက်မှာတမဲဆိုတာကုသိုလ်တမဲဆိုတာဘာလဲ ဘုသူကိုချစ်မှာတမဲကိုချစ်မှာတမဲကိုချစ်မှာတရားကောင်းစေအဲ့ဒါပါဂိုင်းတရားရောက်ဘုရင်တိုင်းလိုက်စွာကြည်သာမှာဗုဒ္ဓသာသနာကျုံတုံးမှာတမဲမှာပို့ချစ်ပါဗုဒ္ဓသာသနာကျုံတုံးမှာတမဲမှာပို့ချစ်ပါသာကို ပြေထာသာကိုပြေထာသမေမြာချစ်သွားနိုင်ရမှာသာကိုပြေထာသမေမြာချစ်သွားနိုင်ရမှာသမေချစ်သူနိဗ္ဗာန်ယူအေသူခေါ်ရတာ သမဲ့ချစ်သူနိဗ္ဗာန်ယူအေသူခေါ်ရတာအေသူခေါ်ရတာဧဒါနတိလာဘဝနာကုသိုလ်ကောင်းမှုသမဲ့တွေကိုချစ်တတ်တဲ့ပုဂ္ဂိုလ်တွေဟာဘေးတိုင်နောက်ဆုံးမှာအေးငြိမ်းရအမှန်နိဗ္ဗာန်ကိုယူသွားတာရောက်သွားတာဝင်ဆံသွားတာတရားမလို့ရှေ့ပိုင်းမှာဘုန်းကြီးတို့ဥပမာလေးများဆောင်းပြီးတော့အလုံးတရားချစ်တဲ့စိတ်ကောင်းဝင်တဲ့တော်တော်ဇင်တို့ကို တမဲ့နဲ့ဒါရံဖြစ်ပုံကိလေသာနဲ့ကုသိုလ်ရံဖြစ်ပုံနေနော်ကိလေသာကမလူမလူဝတ်လူမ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 နိုင်သွားတာပဲဘုရားတိုင်နိုင်သွားလို့ဒီနေ့ညသုံးဆယ်နဲ့ငါးညတိုင်တိုင်ဓမ္မသဘင်တရားဝဲကြီးအောင်းအောင်းမင်းမင်းနဲ့ဖြစ်သွားလာမဖြစ်ဘူးလားဖြစ်ပါရဲ့အေးတို့ဘုရားရှင်ကိုတော်မြတ်လက်ထက်တော်ကဘုရားတိုင်ဖြစ်ပြခဲ့တဲ့ဇာလံလေးတစ်ခု မေစရိယနဲ့ဒါနတိုက်ပွဲဝင်တဲ့အကြောင်းအရာလေးကိုဒီနေ့ညပြောမယ်
ยะตะมิเรโรกัมมิโรติอิมันตมะเตตะนังตัทธะเสดะวะเนวิหะรันโตเมสสริยะโกติยังอาระวะกะเทติยะตะมิเรโรกัมมิโรสัจจิโตอิติยะเตนะโรมะโกตัทธะลุณะโตสะยังพะยามะสวากะเสดะวะเนเสดวังโกจ้องไดโตมาวิหะรันโต ยามะนาลีลีภิญญีชวนเบี้ยงตะเรนโตสัมเปรอมุนีติงคากาละสีรุงกะเมสสริยังโกติยังเมสสริยังโกติยังโลอมีย่ะตะเทโกอาระบะจ้องปิยวยกะเรติกรุณาเสดะมิตรอาภิเม็งจ้ารอมุไลบาเวตะรี พระยามิยสันตาวุฒิเมมนเสดก็จ้องได้ต่อมายาปะทะ45ภิญญีชวนเมียวตะเรนโตสัมเปรอมุนีติงกาละสีรุงกายวาจีนามะกะปะยิไตตักการะยวาเตมายวาเตเลยตะวุฒิเนี่ย40เนี่ย5อยู่ธนาเวบาเลย40เนี่ย5อยู่ธนาเวรตักการะยวาจีมาตะเทจีสนีมောင်นันเนี่ยหยอดชื่อเด้ก็ติยะตะเทเด้ ပါတတိမောရတိပါဗျာရှင်မနံမလေးတခုပို့တယ်မစ္စရိယကောတိယတဲ့ဘသူ့ကိုမှဘာမှမပွေးဘူးတရားတရားကလည်းလုံးဝမရှိဘူးပြေးတယ်တရားတရားမရှိတာမှသူ့ကိုသူ့တော်သူမှတရားဘူးတဲ့သူများပေးဖို့တော့မပြောနဲ့တော့တနေ့တော့ရှင်မယင်ကတတိတွေကိုညီလာခံသဘင်ခေါ်တယ်အဲ့တတိတွေအားလုံးညီလာခံတက်ပါဆိုတော့ เอ้อมิสริยกอติยตะเทจีไปได้บาลุโตสรอีลานันตะเวนตัดตัวละเอ้อยวาไถ่มาไปได้ยวาไถ่มามะเนซ้อๆถั่วตัวละโกเอ้ออจ่อเตลีเด้มามุ่จ่อพี่รอยาวนี่ล่ะเอ้อมายวาตาดิตั้วพี่รอมุ่ดิวะซะยืนด้วยจันนี่บาดิตอกจ่าละโกเลยกวยเอ้อตั้วยินตั้วยินกันนี่พี่เอ้อนี่มาสาเด้มาတော့ไปได้โอกิงกะมุ่ลุขอเด้โอปุปุบ่มาไปได้ซาเน่เยลีผิวพี่รอโหสีเล่เนเน่ตบพี่รอท้อบาลีเนเน่ตบพี่รอ จ่อได้หมดทอบานั่นนี้เนี่ยมันสันนิดนั่นนี้เนี่ยဆိုတော့မုတ်လေးကသိပြီးတော့ထញ្ញရည်လေးလေးပါဝင်ရပါတယ်စားတဲ့တော့အုတ်ကိတ်ကမုတ်လို့ပဲပါအဲ့ဒီမုတ်နှံလေးဟာတရေကြီးရဲ့မစ္စရိယကောတိယတရေကြီးရဲ့နှာခေါင်းထဲကိုအဲ့ဒီမုတ်နှံလေးအနံ့ဝင်သွားတာသူစားခြင်းစိတ်ပေါက်တယ်တဲ့အဲ့ဒါကိုဘုန်းကြီးတို့စာပေလို့ပြောရင်ရတ္တတဏပဲဗတ္တဏလည်းဘုန်းကြီးသာရတ္တတဏဖြစ်သူစောင်းစောင်းစောင်းန
ตัวเนี่ยมันไม่ดีไอ้ล่ะตัวใส่หมดเลยซาออกไปแล้วตัวใส่แท้มาบาซวยตัวโดซะโลชิยเอริหมုံน่ะเลยซวยไปแล้วทีมุงก็ซาขึ้นไล่ตาทีมุงก็ซาขึ้นไล่ตาไอ้หลุชิเอเรเนี่ยญีลากันตะเป็นปี้แล้วปี้ก็เปลี่ยนละได้ไปแล้วเปลี่ยนละโดเลยเว้ยไอ้หมုံแท้ชิงก็นี่เปลี่ยนละดาผิดแต่ด้วยเจ้าหมูโลไอ้หมုံกูเว้ยเปลี่ยนไปแล้วซวยละเนี่ยดาเนี่ยไอ้หยอกป่ะเนี่ยตะเกยซะโลชิยตะเท่แม้ไปแล้ว ตุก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 มาตราหูชิเลยซาละซาจินเนี่ยมะสันกุมมาเล่จอกเลยเออไอ้ยောက်တော့ตะเทกรอจีก็ทะเมนนี่เฮนี่เช็ดปยုတ်ได้แล้วก้องๆหมดมาเว้ยแต่แม้ตะเทจีทะเมนนี่เนเนเลยเว้ยซาပြီးတော့ก็หม่ายเลยหม่ายတော့ดิกรอจีอ่ะติเลยบาดิผิดล่ะแล้วไม่ติดหูคาได้โซทะเมนซาเลยญัตนาเลยชวนๆปะๆเนี่ยดีนี่ไม่หุบหูญัตนาเลยเว้ยไม่ก้าวหู ရှင်ရှင်ပြပြလည်းမဖြစ်ဘူးရှင်မြင်မြပါများပြောတယ်လည်းမသိဘူးအဲ့ဒါနဲ့သွားမေးတယ်တော်ဘာဖြစ်လာတာတော့ဘာမဟုတ်ဘူးကွာမြင်တာလည်းမကောင်းပါလားဟုတ်ပါဘူးကွာမဟုတ်ပါဘူးပြောပါဒီကိုလေးကိုမြဒီနေရောက်ရှိတာဘာခက်ခက်ကြီးလေပြောကြုတ်ဘာလို့ဝေးရမလဲပေါ့ကွာကြီးအဲ့ဒါနဲ့မရေးတိုင်နောက်ဆုံးတော့မအောင်နိုင်လဲဆုံးကြတယ်ပြောတယ်ငါမုတ်စားခြင်းလို့ဘာမဟုတ်တော့ပြောလုတ်ပြမယ်လုတ
ဒီကြီးကပြောပြောဆိုနေပြေးတိုင်းမိဘကလည်းဝင်သွားပြီးတော့ဆန်နေတဲ့ခါတည်းလေးကကြောင့်ဘုခတ်ထိုင်တာပေါ့ခဲ့ဒီကြီးကလိုက်ဝင်လာတယ်ဟာအဲ့လောက်အများကြီးမလုံးနဲ့ဘာဖြစ်လို့တော့ဦးအိမ်မှာရှိတဲ့လူတွေကကြွေးရမှာပေါ့မလုံးနဲ့ငါတယောက်စားပဲဘယ်လောက်နှမျောတဲ့တစ်သေးဆိုတာပြေးတိုင်းသူဇနီးတော်သူမကြွေးချင်အဲ့ဒါကမကြီးရတယ်ကဲစိတ်ချမ်းတော့ကဲဘယ်လောက်တော့လိုအောင်ဘူးတော့ဝါ
ကျေပြီးတော့မုံနဲ့တေးပါလေးခါလေးရလာတော့ဒီဝိယမိဘတွေမှာပေါ့ဒီမုတ်ကြောမယ်ပေါ့ကြောမယ်ဆိုတော့မိဘတွေအကြောမခံဘူးဘာဖြစ်လို့လုံးဆိုတော့ဒီမုတ်ကအနန်းထွက်တယ်တဲ့သောပါဏထွက်မယ်နတ်ထညရင်နန်းနေဆိုတော့အဲ့ဒါရောက်မလို့ဒီမုတ်ကအနန်းထွက်လို့ရှိရင်ဘေးနာကအိမ်ကလူတွေကဟာကောဒီယတရေကြီးအိမ်မှာဘာလုပ်နေကြဟိုဘေးအိမ်ကမုတ်နဲ့ထွက်တယ်ဘာတွေဘာမုတ်တွေများလှုပ်ရှားနေကြတ
ตะกะวะนะทะแลอปอสงธรรมมุฏฐะจอมเด้ธรรมจอมมาเด้มิสริยามิสริยาဆိုတာအဲ့ဒါမှတ်ထားပြေးတယ်ပသူကမပေးခြင်းဘူးဘသူကမချွေးခြင်းအဲ့ဒါကမကြီးရတယ်လေအလိုလိုက်ပါတယ်ဒကာကြီးကိုကဲအဲ့ဒါမှတော်မှာအပေါ်တက်ပြီးတော့ကြော်နေတယ်ကဲကြော်ဆိုတော့အဲ့ဒါပြေးတယ်မိဘိုးတွေရော ยาวมาดีก็เทโอดีก็โกโลตะคาได้อยู่พี่แล้วอะแต่เมษีอ่ะแต่ตรงไว้อ่ะชื่ออ่ะตัวก็แล้วบาลุโดดเลยไอ้ตะเทยนี้ไปยินได้ปรมัตถ์ตักกูตะกาเจ็ดโทปีตอกขะดุริยาดาเตตะกาเจ็ดโทตอกขะตริยาดาเตตะกาเจ็ดโทตอกขะหลุมยาเตออกมาจอกเนาะเอ้อนั้นโดดๆပြောซุ နောက်ဘုရင်မတော်ဘောင်ဖွင့်တာခုနထဘသူမှလည်းတက်မလာတော့ဘူးတော်တော်လည်းခတ်ပြီးပြီဒီတစ်ပေါက်တော့ဖွင့်ပြီဆိုတော့အဲ့ဒါအပေါက်ဖွင့်အဲ့ဒီအချိန်မှာမြတ်စွာဘုရားရှင်ကိုရောမြတ်တာဘုရင်တိုင်ဇေတွန်ရွှေကြောင်းတော်ကနေပြီးတော့ဟိုးမနဲ့စောကြီးတဲ့ကမြတ်ဗုဒ္ဓဒီမလုပ်လေလောကကြီးကိုရွှေညာတော်ကိုရဲ့ဖြန့်ကျင်ပြီးတော့ကြီးတော်မူလိုက်တဲ့ခါမှာဒီနေ့ဘယ်သတ္တဝါဝေနေရငါဘ
شيري كما بيدا دي أريما ميسريا قوديا زني مونا نيا مياسوا بيا ينقروا ميا يشوني أنا كوني أتما لا بوبي يرو دوايا مكيا بيدا ليزن هاي زنا شيري بلاو شيري لا ليزن هاي زنا كيي كو مياسوا بيا ينقروا ميا جوا مي مجوا له وبيا لا سو مي يشالي مجوا مي نه دي كيي كو بدو كو لوا مرو سوي تكو إياما إيريري يارو مدو شما موكلا بدو لأي بيهداي شما موكلا بدي دوميا كو بيا ميا سوالا شدا موكلا بوناجي لأو مدو ميا سوا بيا باميا مينا مولي بيا دبيرو أسيني نا كان ليا بابيا دكا نيغو يواجي كو شدا دوابا إريما ميزريا كو ديا سني مونا نياكو شدى باو كولا غابا اري دروجه نيدى موديل بكولو يلابا نفهم يسوى ندقوى تانى روري ديني داوتي ميوريو صنع لوى ماتوبو صنع جون عندي بيرو دبي بيلو اري موسو فوبي ماي تشتم يدعي شما موغلى موضه بدو لولا دير شما موغلى مدري دميا كاكاو مميا سوى بيالو ميا سوى بياتاما وكان غريب بيرو شما موغلى مدري دميا كاو ميناني جوالاري ميشيري ادري غالون لبيه دوما يما موجوني ها ادري غالي برمى برمى مدوسوني لبيه دائما ادري شما موغلى مدري دميا كاو ميناني جوالاري دويرو ها بدوما مدري اولو بوكونسي تسوتا دبيرو موجو سابانا سوغاما بغوروغا توالا لبديو شموغلانا اري بريمونا دبيرو مدى يان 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 สมัครกําลังก็ล้างชอบป่ะจริงๆชอบป่ะไอ้ก้าวเนี่ยเนี่ยชอบป่ะแล้วจี้โดดไม่ท้องแล้วก็โกรธแล้วล้างชอบป่ะไม่กล้าโทไถนี่แล้วไม่รู้เลยสรุปสมัครกําลังก็ไถป่ะแล้วก็โกรธเล่จี้เป็นไม่ท้องอย่างโกรธไถนี่แล้วโกรธไม่อยากรู้เนาะแต่ว่าโกรธตะโกจี้เนี่ยปกปู่ชื่อเลยเมยเลยเออโกรธตะโกเนี่ยคราวนี้หมกจ่อนี่ได้คันนี้กูมีโกนี่หมกปี้แล้วหล่นเลยเว้ยตะบี้เดียวก็หลุโกหลุลงมาใส่มือกูเผียอ่ะ
Shema Mogalan, Balo the Lay, Eriman, Dezoga by Winsavido, Tupio, and I may be the Migori Motel. Very motel, eh? Migori Motel, ah, tell my dad, Migori, long mum tapido, the Gomaya, ah, Velovitano, Velovitano, Mahuni, my Joan, Palo, and Madibu, and the Piomi Lady. ตะเบลุပြောလိုက်တယ်မိဖို့တွေလို့လဲအာတော်ပါတော့ဗျာရပါတော့ဗျာရပါတော့ဗျာငွေကြီးကမို့နေပြီးပြီးတာတဲ့မှာနေလို့မရဘူးဘာမဟုတ်ကြော်တွေလည်းငါစောက်ခုခုနှစ်ခုတော့ပြီးနေပြီအဲ့ဒါနဲ့ရပါတော့ဗျာရှင်မရတပီတော့မဟုတ်လူပါမဖြစ်ဆိုတော့ထတ်ထားတဲ့မုတ်တွေကိုကြည့်လိုက်တဲ့အခါမှာပြေးတိုက်မုတ်တွေကအကြီးကြီးနေဖြစ်နေတော့မလူရဲ့ဘူးတဲ့အဲ့ဒါတကမကြီးကိုပြောတယ်မင်းမုတ်နေရင်လည်းနည်းန
ဒီနေ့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 ဒ
ကျွန်တော်ကြီးကကြာချမ်းနေတယ်လောက်ကမဟုတ်ချက်ကြီးကြီးကြီးဖြစ်နေတော့ဒီကြီးကနောက်တော့စိတ်မရှိတော့ဘူးမင်းလက်အချိန်စားမတည့်ဘူးပေးငါကိုယ်တိုင်ဝင်ကြောမယ်ဘာလုပ်တယ်မရေးနိုင်အဲ့ဒီမှာဇွန်ဖင်ကလေးနဲ့ဇွန်ဖင်များလေးနဲ့ဒါလေးကော်ပြီးတော့ခါနဲ့အဆက်ကလေးတစ်ဆက်ချတာရှင်မောက်ကလန်ကတကိုးနဲ့လောက်တာခုနမုံနဲ့ချက်စားလောက်ဖြစ်သွားတယ်ဟာမလူရက်တော့ဘူးလူရက်သလားဘယ်ရင
ဒီမစ္စရိယကောတိယတထေကြီးကဂိုင်းအဲ့ဒါဆိုရင်တော့ရှင်မကြီးလှူလိုက်ကြတယ်ဒီကိုတော့ဒီတိုင်းဆိုပြန်မလဲခဏမရှိဘူးအဲ့ဒါဘယ်လိုလှူမလဲပြောခိုးအောက်ဆုံးကမုဒ္ဒချလှူမယ်တဲ့ဘုရားတိုင်လှူတာတော့အဘဝမမုဒ္ဒတော့ဘယ်ပြုသွားပြီလဲခိုးအောက်ဆုံးကမုဒ္ဒချလှူမယ်ဆိုပြီးတော့အဲ့ဒါမင်းကအသာလေးမုတ်ချတယ်ကွာဘဝမှာဒါငါကအောက်ကနေဆွထုံးမယ်ဆိုပြီးတော့အဲ့ဒါမစ္စရိယ
ကိုကြတယ်ဆွဲထုတ်တာရှင်မောက်ကလန်ကတကိုးနဲ့ကတ်ထားတာဘာနဲ့ကတ်ထားလဲဆွဲလို့ရလားမရတော့မိမကြီးမုတ်ကကန့်နေတယ်ဟေးအဲ့ဒါဘယ်လိုလုပ်မလဲလဝိုင်းဆွဲဆိုတဲ့အခါကျတော့အဲ့ဒါဘုရင်တိုင်တထေးကြီးနဲ့တထေးကတော်ကြီးအဲ့ဒီမုတ်လေးတစ်ချက်ကိုလင်မရနဲ့ချီကံပြီးတော့ခေါ်တာရှင်မောက်ကလန်ကတကိုးနဲ့ကတ်ထားတာကိုဘာနဲ့ကတ်ထားလဲ ဟာချွေးတိချွေးပေါက်တိချွေးတိချွေးပေါက်တိကြပြီးတော့ကားတဲ့လင်မယားနဲ့လို့ပင်မပြီးတော့ကားတဲ့ပြက်လဲကိုပြက်လဲကိုနဲ့အခါကျတော့အဲ့ဒီမှာဘာကျော့သွားတော့ဆိုတော့ပြေးတိုင်ရတတနာနဲ့ကျော့သွားတယ်တော်ပြီတဲ့တော့လောက်တောင်ပင်မလိုက်တာဒီမုတ်မစားတော့ဘူးတဲ့အဲ့တော့အကုန်လုံးနဲ့လှူလိုက်တော့တယ်ဘုရားလာကြဆိုတဲ့အခါကျတော့ဒကာမကြီးကတောင်းကြီးတောင်သွားယူတယ်ပြေးတိုင်တောင်းကြီးတောင်သွားပြီးတော့အဲ့
အဲ့တော့အိမ်နဲ့ပင်နာပြီးတယ်အိမ်နဲ့ကြွားပါတော့ကြွားချင်မောက်ကလာကြွားပြီးတော့အဲ့ဒီမုတ်ကိုလှူတော့ချင်မောက်ကလာကဒကာကြီးနဲ့ဒကာကြီးတို့ရဲ့ဒကာကြီးတို့ရဲ့မုတ်ကိုဒီနေ့မြတ်စွာဘုရားနဲ့တန်ဃာတွေဖုံးမိမှာမြတ်စွာဘုရားနဲ့တန်ဃာတော်တွေခဏိတာဝတိမြို့တွေကိုဆောင်းကမကြွားဘူးဒကာကြီးတို့ရဲ့မုတ်ကိုအဲ့ဒါမြတ်စွာဘုရားနဲ့တန်ဃာတွေဆောင်းချောင်းမှာတပိတ်ပိုက်ပြီ
ဒီနေ့ဒီဘုရားတို့ယွမ်းနေကလေးစင်းနဲ့ငါးဥဒနာဝေးတဲ့ကိုတော်ဟုဆုံးမကြီးကပြီတကကြီးရဲ့စိတ်ထဲမှာမြတ်စွာဘုရားနဲ့တန်ခါတော်တွေကိုလူကျင်နေဆိုတဲ့ဆန္ဒဖြစ်သလားမဖြစ်ဘူးလားအဲ့ဒါပဲပြောပါဆိုတော့ဖြစ်ပါတယ်ဘုရားဖြစ်တယ်ဆိုရင်မျက်လုံးမိတ်လိုက်မိတ်ဖွင့်ဆိုတော့ရောက်ပြီလေတကူနဲ့ခေါ်သွားတာဘာနဲ့ခေါ်သွားတာ وأنا أعرف أن هذا المكان
سانيا وما دبي كوزي بيميرا ساو ميرا موريرا بيراما جينيوري دادا دياري بشي بيرا سانيا موتالو يا زوبيا ووزوى موسون لوبا دي بيراما شناري بوكتارا بيراما شما كاتبا بيراما شي اناندا اشي ناي بيدا انما موزون لون لولو بي موتي مكوني بوري အဲ့တော့မှမြတ်စွာဘုရားကိုရှောက်တဲ့ဘုန်းတော်ကြီးတော်မူသောမြတ်စွာဘုရားတိတော့ဘုရားမြတ်စွာကတကကြီးရှေ့မှာတောင်းစားနေတဲ့သရောင်းသားတွေသွားလှူလိုက်စမ်းအဲ့ဒီမဟုတ်သွားလှူပြန်မကုန်သေးဘူးတဲ့မကုန်သေးဘူးဗျာတကကြီးတို့စားပါအောင်လက်များနဲ့ရောက်မဟုတ်စားကုန်သေးဘူးတဲ့အဲ့ဒီမဟုတ်တယ်ကိုဘယ်လိုလုပ်ရမှာလို့ဆိုရင်ဇေတဝန်ကျောင်းအပေါ့ဝါမှာတွင်းကြီးရှိ အဲ့ဒီတွင်ကြီးတွေကိုသွားထည့်ပြီးတော့မြေမြုပ်ပလိုက်ကြပြီပါပြီမြတ်စွာဘုရားမြတ်စွာဘုရားနဲ့တန်ခါတော်တွေဘုရားတိုင်မုံဆုံးဖုံးပြီးလို့ပြီးတဲ့အခါကျတော့မှဘုရားမြတ်စွာကကာယင်ဒီနေ့ဆုံးတကဆုံးအမမစ္စရိယကောတိယတတိဇနီမောင်နှံတယောက်ဒီလာခဲ့ွယ်အဲ့ဒီမှာဘုရားမြတ်စွာဒီဘုရားတိုင်ဘာလုပ်တယ်လဲဒါနကထာဒါနအကြောင်းကိုဟောတယ်ဘာအကြောင်းကိုဟောလဲ โอ้ทานกุศลก้าวหัวบอกตัปปะติဖြစ်လျာဘဝတိုင်းဘဝတိုင်းမှာထက်တန်းလွာကနေပြီးတော့ကျင်နီရမယ်လိုအပ်တာတွေအားလုံးအကုန်လုံးပြည့်စုံမယ်ဆိုပြီးတော့မြတ်စွာဘုရားဒါနအကြောင်းခေါ်ဒါနအကြောင်းဟောပြီးတော့ဘုရားမြတ်စွာဒီသီလကထာသီလအကြောင်းကိုဆက်ခေါ်ပြီးတဲ့အခါကျတော့မှအဲ့ဒီဒါနသီလကုသိုလ်ကောင်းမှုတွေနဲ့တက္ကကထာနတ်ပြည်ကိုရောက်နိုင်တယ်နောက်တက္ကအဲ့ဒီနတ်စီးစိမ်နေခန္ဓာနေရာဘုံနေ
ဖြစ်တယ်ဘလောက်ပဲချမ်းသာတယ်နာဖဲပြောပြောကာမဂုံအယုန်လေးနဲ့ပြောနေရင်အပြစ်ဖြစ်တယ်လို့မြတ်စွာဘုရားရှင်ကိုယ်တော်များကာမဂုံရဲ့အပြစ်တွေတစ်ခုချင်းတစ်ခုချင်းဥပမာဆောင်ပြီးတော့ဟောအဲ့ဒီကာမဂုံတွေကထွက်ခြင်းရဲ့မက်ကလမ်းဟောဒီလမ်းပေါ်ကရှောက်မက်ကကထာအဲ့ဒီကနေတဆင့်တည်းပြီးတော့ ဘုရားမြတ်စွာဆွမ်းအမှုမောဒနာတရားဒေသနာတော်ဏိကုံးမှာပိယတတေမေစရိယာကောတိယဇနီးမောင်နှံနှစ်ယောက်တို့သည်သောတာပတ္တိဖလေသောတာပတ္တိဘုသောပရိဒိဟိန္တုကောင်းစွာမသွေတည်တော်မူကြလေကုန်၏တကားဘုရားမြတ်စွာဆွမ်းအမှုမောဒနာတရားဒေသနာတော်ဏိကုံးမှာပိယတတေမေစရိယာကောတိယဇနီးမောင်နှံနှစ်ယောက်သောတာပန်ဖြစ်သွားသည်ဘာဖြစ်သွားသည်အေးကုသိုလ်ကောင်းမှုတစ်ခုအထူးသဖြင့်ပေါ့လေဒါနကုသိုလ်ကောင်းမှုတစ်ခုလ
อติชิจาโลบาชิจาโลแลตะนี้เปียวยินตระเตยาชิจาโลบาชิโลแลอติเนี่ยตระโทเนี่ยเปียดนต้วยพี่รอกะนี่กรุณาရှင်เนี่ยนายเอกุญญีโหเต็งนี้เยสะตะเฉิงเหมี่ยว 30เนี่ยเปียวน่ะธรรมเบรีเนี่ยเตียสีนี้ย้ายตีตัวดาบาสีนี้ย้ายตีตัวดาสีนี้ย้ายตีตัวดาเตียสีนี้ย้ายตีตัวดา 나자세디마괴뽀아케라야디35냐타이나이타마드빈디야웨지제냐단자래가베다디묘보보네보또보디야나말아자우라다양소라이사마시로단냐자야레미 لو شئ أميان لو لا جاذي ميدا تالو نا جاذي
ชมกวยบวยอาเคลาจาติชมกวยอาเคลาจาติ ไถตุญญานาจาสวินทีจีไถตุญญานาจาสวินทีจีอเปเวจีดาสิโวยีอเปเวจีดาสิโวยีเตยาสิจียายตีเนวีเตยาสิจียายตีเนวีโตเซงาญาธรรมตันตี နောင်နေညာမကြရတော့ပြီနောင်နေညာမကြရတော့ပြီနဲ့ပညာတရားဝဲစီသေးလားသိပါပါဘုရားသုံးစင်းနဲ့ငါးညာတိုင်တိုင်ကရုဏာရှင်မြတ်နာရေးကိုကြီးဘုတင်းကြီးကဇွဲလုံးလာဩဒဟဝေယဝစ္စာဒါနာတို့ဖြင့်သုံးစင်းနဲ့ငါးညာတိုင်တိုင်ဓမ္မဒါနာလူရှင်သည်တိတို့ကဓမ္မပူဇာလူတန်းမှုတို့ဖြင့် ကျင်းပါလာတဲ့တော့တရားပွဲကြီးသည်တဲ့ဝေဒိုင်နဲ့ပြညာမရှိတော့ကနေ့ညာနောက်ဆုံးပဲဟုတ်တယ်မို့လားမှန်ပါဗျာဒါကြောင့်ဒီတရားတော်တွေကိုနာကြားပြီးတော့အပေပေးတွေကလည်းလွတ်ကြပါစေ၃၀နဲ့၅ညာတိုင်းတိုင်းနာကြားခဲ့ရတဲ့ပုပ်ကိုတွေကတရားနဲ့ထိုက်လို့တဲ့ဗာနဲ့ထိုက်လို့မှန်ပါဗျာဒါကြောင့်၃၀၅ညာအာရွှင်ကြီးတရားစီကြီးရိုက်နေပြီ မထိုက်သူများရှောင်းသွားကြမီထိုက်သူများနာကြွင်ကြည်အဘယ်ဘေးကြီးဒါစီဘောကြီးတရားစီရင်ရိုက်တည်နေပြီသုံးဆယ်ငါးညာဓမ္မအတန်သည်နောင်နေညာမကြရတော့ပြီမကွေးမျိုးလုံးချိန်အောင်ညာစီ မကွေးမျိုးလုံးချိန်အောင်ညာစီအတင်းကြီးအာမထခြင်းသည်နောက်နေမှာလဲဒီပွဲမျော်မီတည်ခြင်းပြေလွားလာခဲ့မီနောက်နေမှာလဲဒီဓမ္မသဘင်တရားပွဲကြီးတည်ခြင်းပြေဆိုရင်ဘေးရတိုင်းအပြေကလေးလာမလားမလာဘူးလားမလာပါဘူး၃၅ညာဓမ္မကုသော 35ညဓမ္မကုသောနိဗ္ဗာန်ရောက်ကြောင်းဆုတောင်းငါဆို35ညလုံးလုံးရှင်ကျင့်ပါခဲ့တဲ့ဒီဓမ္မသဘင်တရားဝဲကြီးမှာရတဲ့ကုသိုလ်အလုံးတို့သည်ဣရန်ဝေဘုံညာနိဗ္ဗာန်နာသာပြည့်စုံရဟောတုဤကောင်းမှုဟာနိဗ္ဗာန်ရဲ့ထောက်ပါမဲ့ဖြစ်ပါစေလို့နိဗ္ဗာန်ကိုဆုတောင်းပါဘယ်ကိုဆုတောင်း 35ညဓမ္မကုသောနိဗ္ဗာန်ရောက်ကြောင်းဆိုတောင်းငါဆိုတတ္တဝါအမြယာညာစေလို့ပေးဝေငါအမြအမြအမြဆိုပြီးတော့ရေးသေးချာအမြဝင်မယ်မို့လားအေးဒါကြောင့်မို့လို့သုံးစင်းနဲ့၅ညတိုင်းတိုင်းကျင့်ပါတဲ့ဒီတရားဝဲမှာဘုန်းကြီးတို့နောက်ဆုံးညာအနေအားဖြင့်အလုံးတရားရှိခဲ့စိတ်ကောင်းဝင်တဲ့သူတော်စင်တို့ကို ဌာနကုသိုလ်ကောင်းမှုဆိုတာလောက်ရတာမလွယ်ဘူးဆိုတာကိုတက်သေးတာကနေပြလို့ဘုရားလက်ထက်ကမစ္စရိယကောတိယဝတ္ထုကိုတို့တို့ကျင်းကျင်းလိုရင်းထုတ်ပြီးတော့ဗုဒ္ဓမြတ်စွာသာနာတော်ကြီးနဲ့တွေ့နေတဲ့အချိန်ကကာလမှာအချိန်ကလည်းကြာပြီဘဝကလည်းကုသိုလ်ကောင်းမှုချင်းနေပြီတဲ့ဘဝကိုရနေတော့မှလက်လို့ဆုံးရှုံးမခန်းကြပဲနဲ့အကုသိုလ်သာအရင်နေကိုနှင်ထုံပြီးတော့ကုသိုလ် သမက်တွေကိုတင်သွားနိုင်ကြပါစေလို့ကုသိုလ်သမက်ကိုချင်နိုင်ကြပါစေဆိုတဲ့ရည်ရွယ်ချက်ဖြင့်ဟောတဲ့တရားကလည်းပဲဘသူကိုချင်မှလဲတဲ့ဗတရားလည်းအဲ့ဒီမေဘုံကကိုကိုကိုပြန်မေးပြီးတော့ကုသိုလ်ကောင်းမှုတွေလုံတိုင်းလုံတိုင်းငါသမက်ကိုချင်နေတာငါသမက်လေးကိုချင်နေတာငါသမက်လေးကိုချင်နေတာလို့ဤကဲ့သို့ကုသိုလ်ကောင်းမှုကိုသမက်လို့မြင်ပြီးတော့ ကြိုးစားပွားများအထောက်နိုင်ကြပါသည်ဆိုတဲ့ဒီမေတ္တာဒီစေတနာဖြင့်ဒီနေ့ညခေါ်သောတရားကိုဘုရားသခင်ဓမ္မကဗျာလေးများဆိုပြီးတော့တရားဝဲသိမ့်လိုက်ကြပါသို့အားလုံးလိုက်ဆိုပါ
Zero namya jaya levi. Lushe amya lola jadi. Meda jalo na jade di. Makwe bwe akhe la jade. Siro damya jaya levi. Lushe amya lola jade. Meda dhalo na jaze di. Makwe bwe akhe la jade. Dose nganya aya shwenji. Daya siji yaiti nevi. Matai dumya shau dwajami. Matai dumya na jashwenji. Abebe ji dasi boi. Daya siji yaiti nevi. Dose nganya dhamma atandi. Nau ne nya majaya robi. Magwe myo lo che onyasi. Atenji amata jindi. Nau ne ma le di pwe myo mi. Daden ja bhi lwa lage mi. Dose nganya dhamma kudo. Neiva yau jau su dao ngaso. Dadawa miya yanya zelo. Bewe nga amya amya so. Dedito-me ayandamo-bode-na-khe-sa-va-dito. Dena-dave-dukha-yandu-sana-e-ta-tame-gino. Bode-na-ra-ta-su-tayambu-kain-tu-na-i-mami-gora-ma-vaya-shindi. Akhe-sa-va-dito. Thang-karai-baya-bya-bya-da-da-thi-ha-yo-so-ye-ho-cha-ato. Ayandamo. Mesariya kodiya wutulo koso ade. Bedugo chema lelu ami beda de dama gada de dana romyako. Bemaya ngadi. Dedi do do daga de dama ruedni de mase jenya na yabase iya nepshe. Kao zwame doye hocha romu ke babe bim. Dena todo sibu. Dama dana. Dama dawena. Bhāvāna māyā bhaunyā kariyā kūtō tūjāo. Tāpī jvēmē ōtōng lōng sōng gōngtō. Sēnā tīyāna yāulā bhaunyā svādhūtī. Āitā tāmī hīnā mīmītū alōshīyā tāunā ātō. Āitā mīngālā jātāyī pshābhyārūnī pīsōnyā kōnī pshējvē. Rūkāyā tūjānīgā sānībā yaujādī bhavātāyī āo. Zai shwe lan yue, jian jian ma ma, chan chan da da shi do, mu na in jia va zhe gong da di. Ji zhe don cha amya wu lai jia zho, alo me lai so va yi jian me bo nyan. Nei ba na da. Bishayo, Hodu, Ashimbaya, Dabidomyadi, Kangulaga, Zan'i,
โยมจีจาบาโกนีภิญฤตโยมจีจาบาโกนีภิญฤตระณะโกตระณะโกตุมบาเนตุมบาเนชิบาโตตีละโดเมตุโกเมตุโกเย็นโตเย็นโตขันยุสาฏิปิเลยมะกวยเมตุมะกวยเมตุกรุณาศีเมนายีกุญญีมุ ธรรมดานะธรรมบูชาเตยอลูโกเตยอลูโกตรงเสงาญาใดใดเตลูยาတွင်ရှင်ဘုရားတို့သည်ဟောကြားတော်မူအပ်သောဘုရားတော်များကိုရိုးရိုးသေးသေး လေးလေးစားစားမှတ်မှတ်သားသားနာကြကြပါကုန်၏ရှင်ဘုရားသုမတပါဘုရားတော်ကိုမူသောသည့်အနေအဖြင့်35ညတိုင်တိုင်းအလူရှင်အသီးသီးတို့က ธรรมบูชานวกรรมอลุรอมวยมะโกเสดนาตองดันยะทันฤหลุดันญะบาโกอิชินเมยโธมะตะบากรุณาศีลนาเยปุญญีมุอะตินีอะด้วย อลุศีอติธีโตกาอลุรองวยมะโกญาศีญาศีญาศีธรรมตะเป็น၌ญาศีญาศีเจตนาตองดันญาศีญาศีญาธันฤหลุดันญะบากุงอิญาศีญาศีโธมะตะบาเตยปวยดอจีญาศีญาศีเชียวหยันอะด้วย อลุชินอติธีโตกาเวียเวสสกายทานะอาหารทานะอาหารทานะลุอาอลุปันอลุอาหารอลุอสสิติโตโกเสดนาตองดันยาทันฤหลุดันญะบากุงอิอาศีญาศีอีกองมุโตติ တပည့်တော်တို့အတွက်မညံဘုံညံဘောဓိညံဤရရရာကြောင့်၆ပန်းကောင်းသည်ရှစ်ပါးသေးသာရှင်ဘုရားယနေ့ယခုပြုတ်ပြုတ်သည်များကုသလဤအဘောဘာကောအထူးအဖြင့် กรุณาศีเมียนาเยกุญญีมุอะเถญีก็สะเตตีท่องน้อมมุตวาดอเยซูดอศีมะกวยเสียดอพระญาติอาญาญาบาสิอะเมียเวอิโธมะตะบา อนันตกายเวเยซูรอศีมีเพียงพระเกศยาทะคินโตอาละกาโกเศร้านำมาสัทธาฤณเมนกานาบ้องโตอาละกาอะเต็งบวะกาโตสักเกกุนโนมีห้องผ่าง โบหังบวะกองสวยหอมมิวหอมปุคคุปองตุอะละกองยะคุบวะ၌ตอสั่นฤบวะตะบาเปียงฤตวาจะกงตอสวยมิวเมียกอ
Maunama Maiswe Dengaha Asashido Bogo Boundo Alagao Imandado Dayana Aye Ape Joyao Jaguno Dayana Breda Abao Dura Gaundo Alagao Yanyavazi Amyawe Alonso Gaunda Weneya Dukhita Dukhita Tadawa Ananda Dodi Kudoshin Kamushin Shidya Gaunda Vidomya I Bewezo Amyago Yajya Goni Pshijwe Vamyao Numa Tadu Tadu Hu Khosu Naini Shidya Vase Gaunda Kudo Amya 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 Yura Thank you.